ສະຫວັດດີແຟນໆ ຕັ້ງວິດີໂອໃໝ່ແລ້ວ. ມື້ກີ້ນີ້ມັນເປັນສຳລັບເດັກ ມັນກໍເລີຍແຊັດກັນບໍ່ໄດ້ນະ. ອ້າວ ຕັ້ງໃໝ່ແລ້ວ ວັນນີ້ແມ່ນວິດີໂອສຳລັບຜູ້ໃຫຍ່ແລ້ວ ຜູ້ມີວຸດທິພາວະສາມາດຈະມາຄຸຍ ມາແຊັດ ມາຄຸຍໄດ້ຕາມປົກກະຕິ. ເຮົາຍັງປ່ອງອອກມື້ກີ້ນີ້ ຄົນເຂົ້າມາຕັ້ງ 20 ແລ້ວນະ. ເອົາ ຂໍອະໄພເປັນຢ່າງຍິ່ງ. ເອົາ ເຂົ້າມາໃໝ່ ເຂົ້າມາໃໝ່ ເອົາ ແຊັດໄດ້ແລ້ວວັນນີ້. ຢ່າລືມຮັກສາຄວາມເປັນສ່ວນຕົວ. ກະໂອເຄ ນັ້ນຄືການອ່ານທົ່ວໄປ. ເອົາ ຜູ້ໃດເຂົ້າມານໍນີ້ ຄືແຊັດໄດ້ແລ້ວກະ ເອົາ ຍົກມືຂຶ້ນ. ມາແລ້ວ ກົດໄລມາແລ້ວສອງທ່ານແລ້ວນະ. ມື້ນີ້ຊິຊວນເວົ້າຂະເໝນ ຄືມີຜູ້ຢາກຟັງເວີຊັ້ນ ພໍ່ໃຫຍ່ປ່ອງເວົ້າແທ້ ຄູມະນັດ ເຂັມອ່ອນນະ. ມີຜູ້ຢາກຟັງພໍ່ໃຫຍ່ປ່ອງເວົ້າເລື່ອງຂອງຂະເໝນນະ. ເອົ້າ ຢາກເວົ້າກໍຢາກເວົ້າແບບເວີຊັ້ນພໍ່ໃຫຍ່ປ່ອງນີ້ລະ ເຮົາບໍ່ໄດ້ຢູ່ແນວໜ້າ. ເຮົາກໍເວົ້າແບບເຮົານີ້ລະ ຢູ່ໃສກໍເວົ້າໄດ້ ເພາະວ່າມັນມີຂ່າວຫຼາຍເວີຊັ້ນ. ເຮົາກໍເອົາມາລວບລວມກັນແບບຄວາມຮູ້ທີ່ເຮົາພໍຊິມີ ຊິເວົ້າຊິຄຸຍກັນໄດ້. ມັນຊິຮຸນແຮງສະໃຈ ຫຼືມັນຊິເປັນແນວທາງໄວ້ຖ້າຄິດວ່າເຂົາເຮັດກັນຈັ່ງໃດ ມັນແມ່ນຫຍັງ. ມັນການຫຼິ້ນລະຄອນນະ. ເອົາ ມາແລ້ວ 13 ທ່ານແລ້ວ. ເອົາຄັບ ເອົາແຊັດເຂົ້າມາຄຸຍກັນ ແນະນຳພໍ່ໃຫຍ່ປ່ອງມາ. ຜູ້ໃດກໍໄປເບິ່ງຫຼາຍຊ່ອງ ເບິ່ງມາຫຼາຍຊ່ອງແລ້ວ ມັນເປັນເດືອນໆ 2-3 ເດືອນແລ້ວເວີຍ ຂະເໝນນີ້ເນາະ. ຈັກມັນຜູ້ໃດເຂົາເຮັດຄລິບ ເພິ່ນເກາະຢູ່ຫັ້ນຕະຫຼອດເວລາກໍມີນະ. ຕັ້ງຫຼາຍຄົນເຮັດສົດໆ. ຄຸນອຳພອນ ສະຫວັດດີພໍ່ໃຫຍ່ປ່ອງ. ຄຸນໂຊມັດ ທັກທາຍ. ເອົາ ພາສາຍີ່ປຸ່ນ ເບິ່ງຢູ່ໄຕ້ຫວັນຄັບ. ໂອ້ ຍິນດີ ຍິນດີ. ໄຕ້ຫວັນກໍຊິບໍ່ແປກ ມືດແລ້ວຕິປານນີ້ເນາະ. ເພິ່ນຊິກ່ອນເຮົາ 2-3 ຊົ່ວໂມງພຸ້ນເດ້ ໄຕ້ຫວັນນີ້ມັນກິນເຂົ້າແລງ. ເອົາ ໂອເຄຄັບ ຂອບຄຸນມາກທີ່ຕິດຕາມ. ຄຸນສຳນຽງ ອັນກໍເຂົ້າມາ. ບໍ່ເປັນຫຍັງ ມັນເປັນຫຍັງໃຫຍ່. ສະຫວັດດີພໍ່ໃຫຍ່ປ່ອງ. ມັນເປັນອີ່ຫຍັງອີກ ອີ່ຫຍັງແບບໃດ? ເອົາ ຈາກບຸລີຣຳເນາະ. ເອົາ ກະວ່າກັນຕາມເວີຊັ້ນເຮົາ. ເຮົາ ອັນ ກະຊິເວົ້າເລື່ອງຄລິບຜູ້ເຂົາສ້າງກ່ຽວກັບຂະເໝນນີ້. ຈາກເຮົາຊິເບິ່ງຢູທູບ ຫຼືຊິເບິ່ງຊ່ອງໃຫຍ່ໆ ມັນເປັນເລື່ອງຂອງປະເທດ ມັນເປັນເລື່ອງລົບກັນຂອງປະເທດ. ຊ່ອງຂ່າວປົກກະຕິ ຊ່ອງທີວີ ແມ່ນບໍ່? ຊ່ອງທີ່ເຂົາເຄີຍທຳໜັງສືພິມ ເຂົາເກາະຕິດ ຕິດຕາມມາ ຂໍ້ມູນລະອຽດເລິກເຊິ່ງ. ຊ່ອງຢູທູບເຮົາ ສາຍທະຫານ ສາຍຕຳຫຼວດ ສາຍຊາຍແດນ ເພິ່ນກໍມີລິ້ງໃຫ້ເບິ່ງ. ບໍ່ວ່າປາໜ່ວຍ ບໍ່ວ່າທີ່ຫຼວງທາງໄກ ບໍ່ວ່າຂຸນກະເພົາ ອັນນີ້ເພິ່ນຊິມີກ້ອງສ່ອງ ເພິ່ນຊິມີຄອນເນັກຊັນກັບທະຫານສາຍຕົງ ໃຫ້ຂໍ້ມູນມາ ເພາະວ່າທຸກຄົນເຂົາມີມືຖື ທຸກຄົນເຂົາມີແຫຼ່ງຂ່າວ ໄດ້ຮັບຄຳສັ່ງມາກະສົ່ງມາບອກກັນ ເພິ່ນກໍໄດ້ອອກ ເຂົາເອີ້ນວ່າຣຽວທາມ ເປັນການນຳສະເໜີ ຊັອດຕໍ່ຊັອດນະ. ຂໍ້ມູນມັນກໍເລີຍລວບລວມສະສົມໄປ. ຄັນຢາກເບິ່ງສົດໆ ຢາກເບິ່ງອິນເຂົ້າໄປໃນລາຍການ ມັນກຳລັງຈອບຊິເລັງຍິງກັນຢູ່ນີ້ນະ. ກຳລັງເລັງຫົວທະຫານຢູ່ນີ້ ຕ້ອງໄປເບິ່ງ ຈະເປັນຂອງພີ່ຫຼວງ ຫຼືຂຸນກະເພົາກໍໄດ້ ປາໜ່ວຍກໍຄືກັນນະ. ເພິ່ນຈ້ອງຢູ່ຕະຫຼອດເວລາ ເຫດເກີດເຫດຫຍັງຂຶ້ນ ເພິ່ນຈະຂຶ້ນມາເລີຍນະ. ເອົາ ນີ້ພໍ່ໃຫຍ່ປ່ອງກະເບິ່ງໄປຕາມເພິ່ນນັ້ນແຫຼະ ກະເອົາ ເຮົາກະເວົ້າຕາມເວີຊັ້ນເຮົາຢູ່ນອກໆ ອອກມາຈັກໜ່ອຍເນາະ. ຄູມະນັດ ເຂັມອ່ອນ ອີ່ຫຍັງ ຕົບຈັກຂະເໝນຈັກບາດແດ່ນາ. ເອົາ ນັ້ນລະ ຕິດຕາມເປັນປະຈຳລຸງຄັບ. ທັກທາຍ ທັກທາຍ ຄຸນເຄີໂກ້ ສະຫວັດດີຄັບ. ຄຸນນ້ອງແບັງ ສະຫວັດດີຄັບ ສະຫວັດດີຈ້າເນາະ. ບາດນີ້ທາງສຳນັກໃຫຍ່ໆ ບໍ່ວ່າຊິເປັນທີວີ ບໍ່ວ່າຊິເປັນຊ່ອງລຸງສົນທິ ລິມທອງກຸນນະ ລາວກະ ມັນກ່ຽວກັບຫຼາກຫຼາຍມິຕິຂອງນັກການເມືອງໄທນະ ຂອງຕະກູນສອງຕະກູນ ຂອງຝັ່ງໄທກັບຂອງຝັ່ງຂະເໝນ ດ້ານການເມືອງເລິກສູງສຸດຂອງການເມືອງນີ້ ຂອງສອງຕະກູນນີ້ ຕະກູນສອງຕະກູນນີ້ເຂົາຄຸຍກັນຢູ່ທາງຫຼັງ ໄອ້ພວກທີ່ຫຼິ້ນຢູ່ຂ້າງນອກ ຢູ່ຂ້າງລ່າງ ກໍແລ້ວແຕ່ໃຜຈະ ຜູ້ໃດຊິສ້າງສາໄປຈັ່ງໃດ ເພາະວ່າຕະກູນຊິນນະວັດ ຄຸນອຸ໋ງອິງເປັນນາຍົກລັດຖະມົນຕີ ອະດີດ ພໍ່ເຂົາກໍເປັນອະດີດ ແລ້ວພໍ່ເຂົາກໍຮຸນເຊັນນີ້ ເຂົາກໍໄປກອດກັນຢູ່ ມາຕັ້ງແຕ່ເປັນນາຍົກຄືກັນ ເພາະວ່າຮຸນເຊັນເຂົາເປັນນາຍົກຍາວ 38 ປີ. ທັກສິນກໍໄດ້ຂຶ້ນຊ່ວງກ່ອນຈະ ອອກຈາກນອກປະເທດເມື່ອ 17 ປີທີ່ແລ້ວ ເຂົາກໍໄປກອດທຳທຸລະກິດ ຮັກຫອມມາກັນມາແຕ່ໃດເທົ່າໃດ. ນັ້ນຄືຜູ້ໃຫຍ່ສອງປະເທດ. ຄືຄັນເຈົ້າຂອງບ້ານທັງສອງບ້ານ ຢາກສະແດງອີ່ຫຍັງ ກ່ຽວກັບວ່າກ່ຽວກັບຊາຍແດນ ເພື່ອໃຫ້ລັດຖະບານຂອງເຈົ້າຂອງດູດີ ດູຮັກຊາດ ປະຊາຊົນຊື່ນຊົມ ປະຊາຊົນຫວງແຫນປະເທດ ພັກການເມືອງ ຫຼື ເຄືອຍາດຕົວເອງກໍຈະໄດ້ຮັບຄວາມນິຍົມອານິສົງຈາກປະຊາຊົນກຳລັງຮຶກເຫີມ ຄັນເຝົ້າຮົ້ວກັນຢູ່ເນຍ. ບ້ານສອງບ້ານນີ້ມັນຕິດກັນ ເຈົ້າຂອງບ້ານເຂົາສະຫຼອງໃຫ້ນັ້ນກັນຢູ່. ເຂົາເຮັດຫຍັງກັນ? ເອົ້າ ທັກສິນກ່ອນໜ້ານັ້ນ 17 ປີທີ່ແລ້ວ ເຂົາກໍກອດກັນຢູ່ເປັນປະຈຳນະ. ແລ້ວຢູ່ບໍ່ຢ່າ ເມື່ອ 4-5 ປີທີ່ແລ້ວ ຕອນຍິ່ງລັກເປັນນາຍົກ ເຂົາກໍເປັນດອງກັນ. ເຂົາມີຄວາມສຳພັນມາຕະຫຼອດ. ລູກສາວທາງພີ້ ຄັນແມ່ນເຮົາສະໄໝຍຸກພະນາລາຍ ຫຼື ຍຸກໃດເລີຍ ເປັນເມືອງຂຶ້ນກັນ ກໍຊິຍົກລູກສາວໃຫ້ກັບເຈົ້າເມືອງທີ່ເປັນຜູ້ປົກຄອງ ເອົາລູກໄປຖວາຍເພິ່ນ ຊິໄດ້ເປັນດອງກັນ. ປະເທດໄທກໍເຮັດສືບເນື່ອງມາ. ນີ້ຄືຜູ້ນຳປະເທດ ເຂົາເຮັດກັນມາຕັ້ງໃດ ມັນບໍ່ແມ່ນລະຄອນ ມັນເປັນຂອງຈິງທີ່ເຂົາເຮັດນີ້. ເອົ້າ ລູກເຕົ້າ ມຶງຊິເວົ້າກັນເປັນບໍ່ລະ? ຂະເໝນນີ້ນະ ຂະເໝນກັບເສດຖີໄທໄປແຕ່ງງານກັນ ເພາະວ່າທາງໂນ້ນອຳນາດເຍອະ ທາງນີ້ກໍເງິນເຍອະ ຖ້າກອດກັນອະໄລຈະເກີດຂຶ້ນ? ເອົ້າ ຊາຍແດນ ກໍຄ້າຂາຍກັນ ຊິຂອງເຖື່ອນ ຂອງເທົາ ຂອງສົດ ຂອງຫຍັງກໍວ່າກັນໄປ. ນີ້ຄືມອງດູເຈົ້າຂອງບ້ານສອງປະເທດ ເຂົາເຮັດກັນຈັ່ງຊັ້ນ. ເຈົ້າຂອງບ້ານສອງປະເທດ ເຂົາຕໍ່ຫູຄຸຍກັນຈັ່ງໃດກໍໄດ້. ລູກເຕົ້າເຂົາກໍກອດກັນ ມີລູກມີຫຼານຮ່ວມກັນ. ສະໄໝຍິ່ງລັກ ຍິ່ງລັກກໍມາເປັນປະທານ ທາງພຸ້ນເຂົາກໍສົ່ງພົນເອກ ເຕຍບັນ ຊຶ່ງເປັນຊັ້ນຜູ້ໃຫຍ່ ມາເປັນປະທານແຕ່ງງານເປັນດອງກັນ ອອກທີວີ ຮູ້ຈັກກັນໄປທົ່ວປະເທດຊາດ. ນັ້ນເຂົາແຜ່ນ ເຂົາຜະນຶກກັນ ເຂົາບໍ່ມີການວ່າເຂົາຊິຜິດກັນ ເພາະວ່າເຂົາຮັກສາຜົນປະໂຫຍດ ລາຍໄດ້ ມັ່ງຄັ່ງ ອຳນາດ. ເອົາ ມຶງມີອຳນາດປະເທດໄທ ກູມີອຳນາດຂະເໝນ ກູກັບມຶງກອດກັນ. ຄັນຊິເຮັດຫຍັງກັນກໍຕຽມກັນໄວ້ແລ້ວ. ເຂົາຕຽມກັນໄວ້ແລ້ວ ເລື່ອງລົບໄທກັບຂະເໝນ ເຂົາຕຽມກັນແລ້ວ ເພາະວ່າຜູ້ໃຫຍ່ເຂົາຕ້ອງການສະແດງໃຫ້ຄົນເບິ່ງ. ເປັນການສະແດງນະ ເປັນການສະແດງ ຊິບອກເລີຍວ່າເຂົາສະແດງ. ແລ້ວລັດຖະບານຕອນນີ້ລະ ເອົາລູກສາວທັກສິນ ເປັນຜູ້ຄຸມລັດຖະບານ ຜູ້ໃດຊິຢູ່ດ້ວຍ ກໍຕ້ອງເອີອໍຫໍໝົກກັບລັດຖະບານ. ລັດຖະບານວ່າຫຍັງ ນາຍົກວ່າຫຍັງ ຫວ່າງໃດນີ້ກໍພາກັນໄປຢ້ຽມ ໄປຢ້ຽມຮຸນເຊັນ ກໍພາທຸກຄົນໄປ ລັດຖະມົນຕີຕ່າງປະເທດ ລັດຖະມົນຕີກະລາໂຫມ ລັດຖະມົນຕີຫຍັງຕ່າງໆ ທີ່ມັນກ່ຽວຂ້ອງທັງເບິດ ຄວາມໝັ້ນຄົງທັງຫຼາຍ ໄປຫາກັນ ໄປຢ້ຽມໄປຢາມກັນ ໄປຖ່າຍຮູບ ໄປກິນເຫຼົ້າຄຸຍກັນນະ ເອີອໍຫໍໝົກ ຕົກລົງຜົນປະໂຫຍດຊຶ່ງກັນແລະກັນລ້ວນໆ. ມີແຕ່ຄ້າຂາຍ ມີແຕ່ຈະໄດ້ອະໄລ ໄປຂາຍຫຍັງກັນຢູ່ຫັ້ນ ເວົ້າກັນລົງໄປ. ເຂົາບໍ່ໄປທ້າໄປຕ່ອຍໄປຕີກັນດອກ ບໍ່ແມ່ນຂີ້ເຫຼົ້າໜ້າຮ້ານນະ. ນັ້ນລະ ເຂົາໄປ ເຂົາໄປຫຍັງ? ແລ້ວວິທະຍາຍຸດທີ່ເຂົາຊິຫາສຽງເຮັດຈັ່ງໃດ? ຮຸນເຊັນກັບລູກຊາຍ ຈັ່ງໃດລູກຊາຍຈັ່ງຄ່ອຍຊິໄດ້ຮັບຄວາມນິຍົມ? ກ່ອນຮຸນເຊັນຊິມອບອຳນາດນາຍົກລັດຖະມົນຕີໃຫ້ລູກຊາຍ ລູກຊາຍເຂົາກໍລຽງລຳດັບຂຶ້ນມາ ຈາກມາເປັນທະຫານ ຈົບມາຈາກອາເມລິກາ ໄດ້ມາເປັນທະຫານກໍເລັ່ງຍົດຂຶ້ນໄວໆ ໄດ້ເປັນພົນເອກ ຄຸມກະຊວງກະລາໂຫມ ຄຸມແມ່ທັບສຸດຍອດ. ເອົາ ເພື່ອເຂົາຈະໄດ້ມາເຖິງຈຸດສຸດຍອດ ເພື່ອຈະໄດ້ປົກຄອງປະເທດ. ຮຸນເຊັນກໍຊັກລູກຂຶ້ນມາໄດ້ເຕັມອັດຕາ. ເຮົາກໍເຄີຍປຽບທຽບແລ້ວ ອຸ໋ງອິງກັບຮຸນມາເນັດນີ້ ຮຸນມາເນັດເຂົາຢູ່ໃນການເມືອງ ເຂົາຕຽມຕົວມາຕັ້ງແຕ່ເດັກແລ້ວ ເພາະວ່າພໍ່ເຂົາເປັນນາຍົກມາຕັ້ງແຕ່ເຂົາອາຍຸ 8 ປີ. ພໍ່ເຂົາກໍຮູ້ແລ້ວວ່າ ເອົ້າ ໄດ້ລູກຊາຍກູບັກນີ້ ມັນເຂົ້າທ່າໄວ້ລຳການດີ ໃຫຍ່ຂຶ້ນມາ ຊ່ວງນັ້ນກະກັບຊະວະລິດ ຍົງໃຈຍຸດ ກໍຄອບຄອງປະເທດໄທ. ເອົາ ກະກອດກັນຈັກໜ່ອຍ ວ່າງໃດເຮຍ ອ້າຍ ຝາກລູກແດ່ນາ ໄປຮຽນທະຫານອາເມລິກາ. ປະເທດໄທກໍມີໂຄຕາ ຊະວະລິດກໍຈັບຍັດໃສ່ໂຄຕາປະເທດໄທ ໄປຮຽນໄດ້ສະບາຍ. ໂຄຕາປະເທດໄທກໍໄປຮຽນຕໍ່ປະເທດໄທ ທຳຍົດ ເຂົາຕຽມໂຕໄວ້ໄປທຳຍົດ ໄປຮຽນທະຫານ. ເອົາ ຖູໆ ໄຖໆ ໄປລະ. ເອົາ ຈົບທະຫານແລ້ວກໍ ເອົາ ຕ້ອງເຮັດຕໍ່ໄປອີກ ຍົດປະລິນຍາໂທ ຍົດປະລິນຍາເອກ ເພື່ອເຂົາມີເປົ້າໝາຍຈະມາປົກຄອງປະເທດ. ປະເທດນີ້ມັນຈະຕ້ອງດູຫຼູຫຼາ ຕ້ອງມີແບຣນນະ ຕ້ອງມີແບຣນເຍີະໆ. ຄັນແມ່ນລາວນີ້ ໃຫ້ວ່າຝາເປັບຊີລະເຕັມ ຄັນແມ່ນລາວ ສອຍໄປຈັກໜ່ອຍ. ນັ້ນຄືຍົດເພິ່ນ ຍົດປູ່ ຍົດຍ່າ ຍົດຫຍັງກໍແລ້ວແຕ່ລະ ບໍ່ມີລືມ ຕາຍແລ້ວມາເປັນສົມບັດ ນັ້ນຄືລາວ. ແຕ່ວ່າຂະເໝນນີ້ ເຂົາກໍຮູ້ຈັກສ້າງພາບ ເອົາ ຮຽນມາເຕັມທີ່. ນັ້ນລະ ພໍເຂົ້າມາກໍມາເສັ້ນສາຍຢູ່ໃນຫັ້ນ ຕະກູນຮຸ່ນເຂົາຄຸມລັດຖະບານໄປເກີນເຄິ່ງແລ້ວ ຈັກລູກສາວລູກຊາຍ ຈັກຫຼານ ຈັກລູກຄົນທີໜຶ່ງທີສອງ ເມຍນ້ອຍ ເມຍໜຶ່ງ ເມຍສອງ ເມຍສາມ ລູກຜູ້ໃດເປັນກ້າວໃສແດ່ກໍອັດເຂົ້າໄປ ມີແຕ່ເສັ້ນແຕ່ສາຍຂອງເຈົ້າຂອງເຕັມທີ່. ຍົກລະດັບໄອ້ຄອບຄົວສະກຸນຂຶ້ນເປັນຄອບຄົວເຈົ້າ ເປັນເຈົ້າຂຶ້ນມາເລີຍນະ ເປັນເຈົ້າມາເລີຍ ຂະເໝນແດງ. ຕະກີ້ເປັນຂະເໝນແດງ ເປັນແຫຼງຫວຽດນາມ ຮຸນເຊັນ. ເອົາ ບັດນີ້ມາຈັ່ງດຽວນີ້ ໃນຂະນະທີ່ວ່າຮຸນເຊັນນີ້ເຂົາປົກຄອງປະເທດມານານ ເຂົາກໍຈະຢູ່ຕໍ່ໄປຊົ່ວຊີວິດ ຈົນຮອດມື້ຕາຍພຸ້ນລະ. ໃຫ້ລູກມາເປັນແລ້ວ ເຈົ້າຂອງກໍຍັງປົກຄອງລັດຖະສະພາ ກໍຍັງຢູ່ ໄມ່ໄດ້ໜີ ໄມ່ເໝືອນທັກສິນ. ທັກສິນນີ້ແລ່ນວົນອ້ອມໄປອ້ອມມາຢູ່ນະ ແລ່ນວົນອ້ອມໄປອ້ອມມາ. ແຕ່ວ່າອຳນາດທຸກວັນນີ້ມັນອຳນາດອອນລາຍ ມັນອຳນາດ ມັນເຖິງຈະໄມ່ຢູ່ ແຕ່ເຂົາກໍລິງກັນໄດ້ຢູ່ສະເໝີ ກອກຫູກັນໄວ້ສະເໝີ ຊິຢູ່ໃກ້ຢູ່ໄກບໍ່ເປັນຫຍັງ. ນັ້ນຄືຂະບວນການຂອງທັກສິນ ແລ້ວເຂົາກໍຄົບກັນຢູ່ຕະຫຼອດ. ຕອນທັກສິນຖືກໝາຍຫົວນະ ເຂົາປະຕິວັດ ທັກສິນກໍໄປໃສ? ທັກສິນກໍນັ່ງເຄື່ອງບິນເຈັດໄປລົງກຳປູເຈຍ. ເຂົາກໍຕ້ອນຮັບ ທາງພຸ້ນເຂົາກໍຕ້ອນຮັບ ມາເລີຍ ມາເລີຍ ລູກພີ່ ລູກພີ່. ອາຍຸກໍເລີນກັນບໍ່ຫຼາຍປີ ມີອຳນາດ ມີວາສະໜາ ອະດີດນາຍົກ ມະຫາເສດຖີເໝືອນກັນ ຄອນເຊັບເໝືອນກັນ ຄອນເຊັບການໃຊ້ຊີວິດເໝືອນກັນເດະໆນະ. ກໍເວົ້າຖືກກັນ ເວົ້າຫຍັງເຂົາກໍເວົ້າຖືກກັນ. ມີການປະຕິວັດ ເຈົ້າກໍມາເພິ່ງບ້ານຂ້ອຍ ຕົວະ ມັນຊິເປັນຫຍັງ? ດຽວກູຊິຕັ້ງເຈົ້າເປັນທີ່ປຶກສາ. ເຮັດໃຫ້ທັກສິນຈັ່ງຄ່ອຍລວຍ ລວຍປານນີ້ກໍຕ້ອງເວົ້າປຶກສາດ້ານການເງິນການທອງ ຕັ້ງຂຶ້ນມາມີຕຳແໜ່ງຢູ່ໃນຂະເໝນ. ຮຸນເຊັນກໍຕັ້ງໃຫ້ເລີຍ. ໂອເຄ ໂອເຄ ຢາກຢູ່ກໍຢູ່ໄປເດີ ຢູ່ຂະເໝນ ເຂົາວ່າຢາກຢູ່ຂະເໝນກໍແລ້ວແຕ່ເຈົ້າ ຂ້ອຍເປີດຮັບຕະຫຼອດເວລາ ມາເລີຍ. ຜູ້ໃດຊິໄປຢາມ ລູກເມຍໄປຢາມໄດ້ສະບາຍ. ຜູ້ຜິດກົດໝາຍກໍບິນໄປ ລັກໄປ. ຫຼັງຈາກນັ້ນລູກເມຍນັກການເມືອງກໍຕິດສອຍຫ້ອຍຕາມ. ຕົວໃດນະ ຊຸມນັກການເມືອງ ຊຸມເສື້ອສີແດງທັງຫຼາຍ ໜີຄະດີຈາກປະເທດໄທໄປຢູ່ຫັ້ນເບິດ. ໄປຢູ່ຫັ້ນແລ້ວນະ ໄປຢູ່ພາຍໃຕ້ການດູແລຂອງທັກສິນ ຊິນນະວັດ. ໂອ້ ທັກສິນ ຊິນນະວັດໄປຢູ່ ແລ້ວກໍໃຄໄປບ້າງ? ຈັກກະພົບ ເພັນແຂ ບັກອະລິດສະມັນ ຜູ້ໃດແດ່ລະ ທີ່ມັນໂຕເປ້ງໆໃນຂະບວນການໜີໄປຢູ່ຫັ້ນ? ໜີການທີ່ເຂົາໃຫ້ທີ່ຢູ່ທີ່ກິນນີ້ ຄຸນກໍຕ້ອງແລກປ່ຽນຂໍ້ມູນດ້ວຍນະ. ເຂົາຕ້ອງເອົາຫຍັງກັບເຈົ້າ ເຈົ້າຈັ່ງຊິຢູ່ສຸກສະບາຍ ກໍຕ້ອງແລກປ່ຽນຂໍ້ມູນ. ເປັນຈັ່ງໃດເຂົາກໍຕ້ອງເອົາໄປຖາມໄປໄຖ່ ໄປສອບສວນ ໄປແຄະຄາຍ ເຂົາຊິມີປະໂຫຍດຫຍັງຕໍ່ເຂົາ. ຮຸນເຊັນກໍເອົາມາເວົ້າສູ່ກັນຟັງດູ ເປັນຈັ່ງໃດໜີມາແລ້ວ ເຂົາຊິຖາມຫຍັງກໍຕ້ອງບອກ ຕ້ອງແບໄຕ. ນັ້ນຄືການແລກປ່ຽນ. ເຂົາກໍມີຄວາມລັບທີ່ອະໄລທີ່ເວົ້າ ປະເທດໄທເວົ້າບໍ່ໄດ້ ຂະເໝນລີດອອກມາເບິດແລ້ວ ມຶງຊິມີຜິດອີ່ຫຍັງ? ເຂົາລີດອອກມາເກັບຂໍ້ມູນໄວ້ກ້ຽງຄຶກ. ທັກສິນໝູ່ນີ້ຄືກັນ ຈະຕ້ອງຊິໄປບອກວ່າເອົາຫຍັງ ດຽວຄັນກູນະ ກັບມາໄດ້ ມຶງຊ່ອຍກູ ກູກັບມາໄດ້ ປະເທດໄທເປັນຂອງກູແລ້ວ ແບ່ງຫຍັງກັນ ມຶງຢາກໄດ້ຫຍັງວ່າມາ ກູຈະຈັດໃຫ້. ເຂົາກໍຕ້ອງສັນຍາກັນໄວ້ເພື່ອຄວາມສະດວກຂອງຕົວເອງ. ແມ່ນບໍ່ລະ? ເອົາ ໂອເຄ ກູກໍເຊື່ອມຶງລະ. ເອົາ ໂອເຄເລີຍ ຈັດວັນເກີດ ຈັດວັນຫຍັງໃຫ້ຢ່າງກະເສມເປມປີທຸກຢ່າງ. ເຂົາໄມ່ໄດ້ເປັນນັກໂທດໜີຄະດີການເມືອງ ໜີອະໄລນະ ໄປຢູ່ນັ້ນແຫຼະ ເຂົາເປັນກຽດ ເປັນຜູ້ມີກຽດ ເປັນສັກສີຂອງຂະເໝນເລີຍແຫຼະ ເຕັມທີ່. ເພາະວ່ານາຍົກລັດຖະມົນຕີເຂົາໄຫ້ກັນ ກອດອຸ້ມກັນໃຫ້ເຫັນ ປະຊາຊົນເຂົາກໍສີໂລລາບມາຢູ່ແລ້ວ ເພາະວ່າ ຮຸນເຊນກໍຄືພະເຈົ້າ. ຕັ້ງໂຕຕັ້ງສະກຸນຂຶ້ນມາ ຊິມາເປັນພະເຈົ້າ ເປັນຂຸນເປັນເຈົ້າຂຶ້ນມາແລ້ວ ແທນອົງເກົ່າແລ້ວນະ. ນັ້ນກໍຄືຄວາມຍິ່ງໃຫຍ່ ເຂົາຊິບັງຄັບເອົາ ຫຼືວ່າຊິສົ່ງເສີມເອົາ ກໍແລ້ວແຕ່ວ່າເຂົາ ໄມ່ມີໃຄມາຕໍ່ສູ້ ເຂົາແຂງແກຮ່ງ. ນັ້ນຄືສະກຸນເຂົາ ເຂົາຄອບຄຸມໄປທັງໝົດແລ້ວ. ມັນມີແຄ່ສະກຸນຮຸນກັບສະກຸນເຕຍ ເຕຍບັນນີ້ເວົ້າໄທເປັນ ເປັນຄົນເກາະກູດ ແຕ່ຍັງໄງເຂົາກໍຍັງເປັນຄົນຂະເໝນນະ. ເຂົາບໍ່ມີທາງວ່າຊິມາເປັນຄົນໄທ ເພາະວ່າເຂົາມີອິດທິພົນ ມີອຳນາດໃນຂະເໝນ ເຖິງຊິເວົ້າໄທໄດ້ ແຕ່ເຂົາກໍຍັງສ້າງບັນຫານ້ອຍກວ່າຮຸນເຊນ ແຕ່ຍັງໄງເຂົາກໍຍັງເປັນຄົນຂະເໝນນະ. ເຂົາມີສອງສະກຸນ ສະກຸນນັ້ນກໍໄປທາງຝັ່ງຫວຽດນາມ ສະກຸນຮຸນ ສະກຸນເຕຍນີ້ກໍມາຝັ່ງໄທ. ເປັນຄົນທີ່ລຶ້ງກັບຄົນໄທ ເວົ້າກັບຄົນໄທງ່າຍ ຊັດເຈນ. ແຕ່ເຂົາກໍຍັງເປັນຄົນຂະເໝນຢູ່ດີໆນັ້ນແຫຼະ. ເອົາ ກໍວ່າໄປ ນັ້ນຄືການເມືອງໃນຂະເໝນ. ເຈົ້າຈະຍິ່ງໃຫຍ່ຈັ່ງໃດ ຍັງໃນເມື່ອວ່າສອງສະກຸນນີ້ເຂົາກໍກອດກັນ ເຂົາກໍຜະນຶກກຳລັງ ຮັກສາອຳນາດໃນຂະເໝນ. ບັດນີ້ຄົນໄທເຮົາກໍໄປຈອຍ ຫົວໜ້າລັດຖະບານອະດີດທັກສິນຈະຍິ່ງໃຫຍ່ຂະໜາດໄໜ ກໍລອງຄິດດູ. ກໍໄປຈອຍ ຫຼັງຈາກທັກສິນໄມ່ຢູ່ ກໍແຂ່ງກັບການປະຕິວັດ. ກໍມີແຕ່ທັກສິນໃຊ່ໄໝລະ? ມີແຕ່ສະກຸນທັກສິນ ແມ້ແຕ່ໃຄໄດ້ລຽງກັນມາ ລຽງກັນມາສາມສີ່ຄົນແລ້ວ ທີ່ທັກສິນຈັດຕັ້ງມາຈົນລູກຄົນສຸດທ້າຍແລ້ວ ເທົ່າຊຸມື້ນີ້ນະ ເຂົາກໍຍັງຄອງອຳນາດມາເລື້ອຍໆ ຄອງອຳນາດມາເທົ່າຊຸມື້ນີ້ ມັນຈະແຂງແກ່ງຂະໜາດໃດ? ມັນຈະໄມ່ເຊື່ອໄດ້ຍັງໄງລະ? ຮຸນເຊນຈະໄມ່ເຊື່ອໄດ້ຍັງໄງ? ເຂົາແນ່ນອນຢູ່ແລ້ວ. ນັ້ນຄືບ້ານສອງບ້ານນີ້ ເຈົ້າຂອງບ້ານ ເຂົາກອດກັນຢູ່ ຮົ້ວທະເລາະກັນ. ເວົ້າຊື່ໆ ຄັນບ້ານກໍຄືໝາແມ່ນບໍ່? ໝາກັດກັນ ຄັນເວົ້າວ່າບ້ານສອງບ້ານ. ອັນນີ້ຄົນ ຄົນນີ້ກໍຄືທະຫານ ກຳລັງທະຫານບັດນີ້. ບ້ານເມືອງປະເທດຊາດ ເຂົາຕ້ອງໃຊ້ກຳລັງທະຫານຍິງກັນ ລົບກັນ ຕັ້ງກອງກຳລັງໃສ່ກັນ ວັດກຳລັງກັນ. ທັງໆທີ່ຂະເໝນເຂົານີ້ຮູ້ດີ ຂະເໝນເຂົາຮູ້ດີນະ ວ່າໄມ່ມີທາງຈະສູ້ປະເທດໄທໄດ້ເດັດຂາດ. ບໍ່ມີແຕ້ມໃດຈະມາວັດກັນ. ຄັນຂຶ້ນກະດານໃສ່ກັນນີ້ ຄັນເປັນນັກມວຍນະ ນັກມວຍວັດກັບນັກມວຍລຸມພິນີ. ແຕ່ກອງເຊຍເຂົາແໜ້ນບັດນີ້ ເຂົາຕ້ອງການໃຫ້ກອງເຊຍເຂົານີ້ແໜ້ນ ເຂົາກໍໂອ້ລົມເຂົ້າໄປ ຈັກສ້າງພາບປອມ ຈັກສ້າງຫຍັງປອມເຂົ້າມາ ເພື່ອເປັນກຳລັງໃຈ. ຂອງຈິງບໍ່ມີ ກະເຮັດຂອງປອມ ສຳປະຜີທີ່ຈະເຮັດ. ເລື່ອງເຂົາສູ້ນີ້ ເພາະວ່ານາຍເໜືອຫົວເຂົາຍ້ອງ. ຄັນແມ່ນໝານີ້ນະ ຄັນແມ່ນໝາເຫົ່າບ້ານເຂົານະ ໝາຝັ່ງທາງເຂົານີ້ ຮຶກເຫີມ ຮຶກເຫີມ ເອົາເລີຍ ເຫົ່າເລີຍ ເຫົ່າເລີຍ ສູ້ມັນ ເອົາ ຖິ້ມຫຍັງໃຫ້ມັນກິນ ເອົາ ເຫົ່າເຂົ້າໄປ ເຫົ່າເຂົ້າໄປ. ໝາຝັ່ງທາງໝາທັກສິນ ຂອງໝາຂອງທັກສິນ ເວົ້າຊື່ໆຊະ ໝາບ້ານທັກສິນ ຈັນສອງລາຕິ ໝາທາງພີ້ດຶງໄວ້ ໂສ້ເສັ້ນບັກໃຫຍ່ ດຶງໄວ້ ເຄາະຫົວພ້ອມ. ມັນຊິສູ້ເຂົາໄດ້ຈັ່ງໃດລະ? ມັນຊິສູ້ເຂົາໄດ້ຈັ່ງໃດ? ມັນເປັນໄປບໍ່ໄດ້. ຄຶກຢູ່ປານໃດກໍໄດ້ ຜູ້ຈູງໝານີ້ ເອົາ ໝາຈະວ່າຮົ້ວເດ້ນີ້ ບໍ່ໄດ້ຮົ້ວ ບໍ່ໄດ້ດູຖູກທະຫານນະ ນີ້ຄືການປຽບທຽບ. ຮົ້ວ ຮົ້ວ ໝາສອງໂຕກໍມີຄົນດູແລແມ່ນບໍ່? ຂອງເຂົານີ້ຍຸໃສ່ ຍຸໃສ່ ຍຸໃສ່ ມຶງຊິຈ່ອຍປານໃດກໍຊ່າງ ເອົາ ນາຍຍຸເນາະ ຍຸ ເອົາ ເອົາ ນັ້ນລະ ທາງເຮົານີ້ດຶງໄວ້ ທາງເຮົານີ້ດຶງໄວ້ ດຶງໄວ້ ຢ່າໄປດຶງໄວ້ ຢ່າໄປຫ້າວຕອບເຂົາ ຢ່າໄປຫ້າວຕອບ ງຽບໆ ງຽບໆ ລູບຫົວ ລູບຫົວ ຢ່າໄປຕອບ ຢ່າໄປຕອບ. ເນີ້ຍ ຄົນຜູ້ເບິ່ງມັນກໍຄັນແຂ້ວຊະແລ້ວບັດນີ້ ມັນຫຍັງຂອງມັນວະ? ແມ່ນຫຍັງ ເຮົານີ້ມີພ້ອມທຸກສິ່ງທຸກຢ່າງ ເຮົາເປັນຫຍັງຈັ່ງຄ່ອຍບໍ່ໃຈ ບໍ່ສູ້ ບໍ່ເອົາ ນະ ໃຈຄົນໄທນີ້ກໍໃຈຊິຂາດແລ້ວ ໂອ້ຍ ສອຍມັນແໝ ສອຍມັນແໝ ຊິໄປຢ້ານອີ່ຫຍັງກັບມັນ ວ່າເຮົາມີທຸກຢ່າງ ກຳລັງເຂົາກໍມີເຍອະ ເຮົາກໍມີເຍອະ ອາວຸດເຮົາກໍຜະລິດຂາຍນະ ອາວຸດເຮົາຜະລິດຂາຍ ຊື້ເຮັດບໍ່ໄດ້ ເຮົາກໍສັ່ງມາຈາກຕ່າງປະເທດ ຂອງອາເມລິກາ ເຈົ້າສັ່ງລຸ້ນໃດມາແດ່ ເຕັມບ້ານເຕັມເມືອງໄປໝົດ ອັນໃດເຮັດໄດ້ກໍເຮັດໄດ້ຂາຍນະ ແລ້ວບໍ່ກ້າຍິງ ບໍ່ກ້າຍິງ ບໍ່ກ້າໃຊ້ ບໍ່ກ້າທົດລອງ ບໍ່ກ້ານຳສະເໜີ ມັນໄດ້ໂອກາດຂອງບໍລິສັດຜະລິດອາວຸດແລ້ວ ທີ່ຈະນຳສະເໜີວ່າ ເນີ້ຍ ໃນຜະລິດຈາກປະເທດໄທ ໂດຣນຈາກປະເທດໄທບິນໄປຖະຫຼົ່ມນະ ຊາຍແດນຂະເໝນນີ້ ເສັດໝານີ້ ບໍ່ເອົາ. ບໍລິສັດຜະລິດອາວຸດເນີ້ຍ ເຂົາໃຈຊິຂາດແລ້ວ ໂອ້ຍ ຫາກິນຄໍມຶງເອີຍ ແມ່ນເອົາຫຍັງມາເປັນນາຍົກເນາະ ແມ່ນບໍ່ລະ? ຂອງກູຊິໄດ້ຂາຍເລີຍ ບໍ່ໄດ້ຂາຍຍ້ອນ ແມ່ນບໍ່ລະ? ແນ່ ມັນຂອງພໍປານນັ້ນ ມັນກັບກັນ ທາງພຸ້ນເຂົາບໍ່ມີຫຍັງ ບາດນີ້ທາງພຸ້ນອາວຸດກໍບໍ່ມີ ເງິນເບ້ຍລ້ຽງທະຫານກໍບໍ່ມີ ທະຫານກໍໜ້ອຍ ໄປເກນທະຫານອາຍຸ 17 ປີມາ ຮອດອາຍຸເທົ່າໃດກໍແລ້ວແຕ່ ເກນຂຶ້ນໄປຕັ້ງແຕ່ 17 ຕັ້ງແຕ່ເດັກນ້ອຍໆເປັນຕົ້ນໄປ ເກນໄປຕຽມເກນມາ ພໍ່ແລະແມ່ເຂົາກໍເຫັນວ່າ ໂອ້ ປີ 54 ມັນຈັກປີມາແລ້ວ 54 64 68 14 ປີ ບັກນ້ອຍໆນີ້ເກີດມາ 3 ປີ 4 ປີແລ້ວ ມັນໄດ້ຍິນຮອດສຽງປືນ ສຽງປືນ ເຫັນຮອດລົດທະຫານຂົນສົບກັບສົບທະຫານຂະເໝນ ລົດ 10 ລໍ້ JMC ຂົນກັບມະນຶງມະເນີດຈົນເໝັນໄປນຳທາງ. ພໍ່ແມ່ກໍບອກ ມັນເໝັນຫຍັງ ເໝັນຫຍັງ ແມງວັນມາຫຼາຍແທ້. ເຂົາຂົນສົບຂະເໝນກັບ ມັນໄປລົບແພ້ ມັນໄປລົບເຂົາແພ້. ຄົນໄທເຮົາຕາຍຄົນສອງຄົນ ເຮົາກໍອອກ ເຮົາກໍຂຶ້ນວິດີໂອ ເຮົາກໍຂຶ້ນໃຫ້ເບິ່ງວ່າເຮົາເສຍເທົ່າໃດ. ແຕ່ຂະເໝນເຂົາບໍ່ບອກ ເຂົາບໍ່ປາກ ເຂົາບອກແຕ່ວ່າຄົນໄທຕາຍ. ຄັນຂ່າວຄົນໄທມາ ເຂົາກໍເອົາຂ່າວໄທມາສະເໜີ ເພາະວ່າໄທເຂົາອອກອາກາດເດ້. ເຂົາກໍເອົາຖ່າຍໄທຕາຍ ໄທເສຍຊີວິດເທົ່ານັ້ນເທົ່ານີ້ ເປັນຍົດຫຍັງແດ່ ມັນກໍເອົາມາອອກອາກາດໃນບ້ານມັນ. ແຕ່ວ່າຂ່າວບ້ານມັນ ມັນບໍ່ບອກ. ຂົນກັບເຂົາໄດ້ກິ່ນມັນເໝັນ ແມງວັນບິນນຳກົ້ນ ຄົນຈັ່ງຄ່ອຍຮູ້ນະ. ບ້ານໃດລູກຕາຍ ບ້ານໃດເປັນທະຫານຕາຍ ເຂົາກໍໄດ້ເອົາສົບໄປທຳພິທີນະ. ເຂົາຮູ້ ຜູ້ເຖົ້າຜູ້ໃຫຍ່ເຂົາໄດ້ຮູ້ວ່າສູນເສຍຂະໜາດໃດ ໄປລົບກັບປະເທດໄທນະ. ຄົນໃນພື້ນທີ່ເຂົາໄດ້ຮູ້. ມຶງມາເກນຮອບນີ້ລະ ເຂົາຊຸກລູກເຂົາເຂົ້າປ່າ. ມຶງຢ່າ ມຶງບໍ່ໄດ້ກັບມາແທ້ ຄັນມຶງໄປຮອບນີ້ນະ. ມຶງຊິໄປອົດຕາຍ ຫຼືຖືກເຂົາຍິງຕາຍ ກູກໍບໍ່ຮູ້ນະ. ມີເງິນຄ່າລ້ຽງດູທະຫານມື້ລະ 7 ບາດ 8 ບາດ ໄດ້ມາມ່າຫໍ່ດຽວ ມຶງຊິມີແຮງບໍ່ລະນະ? ມຶງຕົ້ມມາມ່າກິນມື້ລະຫໍ່ນະ ມຶງຊິມີແຮງບໍ່ນະ? ປານນັ້ນກໍຍັງໄປເກນ ໄປເກນຮຶກເຫີມ ເຮັດໃຫ້ບອກວ່າເຈົ້າຂອງພ້ອມຊິຫາທະຫານມາເຕັມອັດຕາ. ປະເທດໄທມີເທົ່າໃດ ເຮົາຕ້ອງມີເທົ່ານັ້ນ ຕ້ອງສູ້ກັນ ເອົາອາວຸດປອມໆເປີມໆມາສ້າງ ລົດຖັງປອມ ໂດຣນປອມ ພາບທະຫານເຮັດແມ່ນຫຍັງ ມີແຕ່ IO ປອມໆ ທີ່ຂຶ້ນສາກໃຫ້ຊາວຂະເໝນເບິ່ງ ແຕ່ບໍ່ມີຂອງແທ້ຈັກອັນ. ເພິ່ນເອົາຂຶ້ນໂຊຊຽວໃຫ້ຄົນເບິ່ງ. ຄົນໄທເຂົາໄປສ່ອງເບິ່ງ ໂອ້ຍ ບັກຫ່າກິນຄໍມຶງເອີຍ ນະ. ຄັນແມ່ນວ່າວເຂົາຍັງວ່າ ວາວຕິດລະເບີດ ເຂົາຍັງຊິເຊື່ອນະ. ນີ້ເອົາໂດຣນເອົາຫຍັງມາທັນສະໄໝ ເບິ່ງກາແລ້ວມີແຕ່ຂອງຜູ້ອື່ນ. ເອົາພາບວິດີໂອຈະຫຼວດບິນມາແລ້ວ ເອົາກ້ອງ ເອົາເຮືອບິນ ເຮືອບິນບໍ່ໄດ້ຕິດປ້າຍກຳປູຊາ ບໍ່ໄດ້ຕິດປ້າຍ ແຕ່ວ່າເອົາທຸງແລ່ນນຳກົ້ນ ໃຫ້ເຂົາເບິ່ງ ເອົາທຸງແລ່ນນຳກົ້ນເຮືອບິນ ເປັນການອ້າງວ່າເປັນເຮືອບິນກຳປູຊາເຮົານະ ອ້າງ ແລ້ວກໍອ້າງມົ້ວໆ ຊົ່ວໆໄປ. ນັ້ນຄືຂະເໝນເຮັດ ຕົ້ມຕົວະຫຼອກລວງໄປ. ແຕ່ວ່າຄວາມທີ່ເຂົາຝັກໃຝ່ນະ ເຂົາຜັກດັນ ແລ້ວກໍທາງເຮົາເອີ້ນກັນຖອຍ ເຂົາກໍໄດ້ໃຈຊັ້ນແຫຼ້ວ. ທີ່ດິນທັບຊ້ອນຢູ່ຕາງໃດ ເຂົາເອົາຄົນຂຶ້ນມາ ປອມໂຕມາ ມາເຮັດບ້ານເຮັດເຮືອນ ເຮັດກະຕອບ ເຮັດກະຕູບ ເຮັດຫຍັງຢູ່ໄປ ທຳມາຫາກິນໄປເລື້ອຍ ຄືວ່າເຮັດນັ້ນລະ. ເພາະວ່າເຂົາຕ້ອງການມາຍຶດທີ່ດິນບ້ານເຮົາໄປເລື້ອຍໆ. ຊິເຊັນບໍ່ເຊັນຢູ່ໃສ ກໍເຄີຍຕົກລົງວາງໃດ ກໍກູບໍ່ເຮັດນຳອະ ກູຍຶດອະ ກູມຶນອະ ເອົາຄົນຂຶ້ນມາ ມາເຮັດ. ດຽວກໍມາກ່ອນຫຼຸມພາງ ດຽວກໍໄປປູກເຮືອນໄວ້ ອ້າວ ຕາມເສັ້ນທາງທີ່ມັນຍ່າງໄປຫາກັນໄດ້ ປ່າສະຫງວນ. ຄົນໄທກໍສີດຳທັງຫຼາຍກໍໄປຄົບກັບຂະເໝນນະ ບໍ່ວ່າລັດຖະມົນຕີ ບໍ່ວ່າທະຫານຊົ່ວໆ ກໍໄປຄົບກັບທະຫານສີເທົາສີຫຍັງທັງຫຼາຍ. ຄວາມຈິງຫົວໜ້າຂະເໝນກໍຄືຮຸນເຊັນໂດຍຕົງເລີຍ. ເຂົາກໍຍູ້ຂອງຄົນຂອງເຂົາມາ ຮັບຊື້ຂອງ ຮັບຊື້ສິ່ງຈາກປະເທດໄທ ຈາກພື້ນທີ່ທັບຊ້ອນບ້າງ ພື້ນທີ່ໄທບ້າງ ທີ່ພວກໜ້າຂີ້ໂກງທັງຫຼາຍ ພວກໜ້າຂີ້ໂກງທັງຫຼາຍກໍໄປເຂົ້າປ່າ ກໍໄປຈັບມືກັນຢູ່ພຸ້ນ. ເອົ້າ ຂາຍ ຂາຍໄມ້ພະຍຸງຕົ້ນບັກໃຫຍ່ ຂາຍໃນລາຄາຄິວລະ 40,000 ເຂົາໄປຂາຍຢູ່ພຸ້ນຄິວລະ 200,000 ເຂົ້າໄປກຳປູຊາແລ້ວຂາຍ 200,000 ສົ່ງອາເມລິກາ. ເພາະວ່າຕົ້ນໄມ້ຂອງພວກນີ້ມັນຢູ່ໃນເຂດປະເທດໄທທີ່ຍັງບໍ່ທັນຕັດ ຢູ່ຂະເໝນມັນກ້ຽງໝົດແລ້ວນະ. ຄັນເກີດເຫດການນີ້ຂຶ້ນມາກໍພໍດີ ທະຫານຊຸມຂີ້ກາກ ຊຸມເຫັນແກ່ໄດ້ ຫຼືນັກການເມືອງກໍເໝືອນກັນ ຍຸຍົງສົ່ງເສີມກັນເຂົ້າໄປ ມາ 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 ມາປ້ອງກັນປະເທດ. ທີ່ໄຫນໄດ້ມັນໄປຮົ້ວກັນ ຂາຍສິ່ງຂາຍຂອງ ຂາຍຕົ້ນໄມ້ ລາກໄປທາງກຳປູເຈຍ ໄດ້ໂອກາດເລີຍ. ກຳປູເຈຍກໍມາ ມາ ກູຮັບຊື້ ກູຮັບຊື້. ສິງສາລາສັດ ເກ້ງກວາງ ຊະນີ ລະມັ້ງ ແມ່ນກະທຸງກະທິງທັງຫຼາຍ ມຶງເສັດ ມີເທົ່າໃດນຳເຂົ້າໄປ ມັນຍັງໄດ້ລາຄາຂອງປ່ານະ ກະເຮັດໃຫ້ເຂົາມັ່ງມີສີສຸກຂຶ້ນມາ. ບໍ່ ຝ່າຍໄທມັນໄມ່ມີໃຜຮັກຊາດຮັກແຜ່ນດິນ. ຝ່າຍຂະເໝນມັນກໍຕຽມຈະມາເຊາະມາແຊະມາຍຶດມາຢູ່ນານ ດຽວກໍອ້າງ ໄວ້ແຕ່ອ້າງສານໂລກ ເພື່ອຜົນປະໂຫຍດ. ເຂົາມາຢູ່ໂດນ ເຂົາອ້າງສານ ເຂົາວ່າເຂົາຢູ່ໂດນ. ຄົນໄທວ່າ ໂອ້ຍ ບໍ່ເປັນຫຍັງດອກ ບໍ່ເປັນຫຍັງ ບໍ່ເປັນຫຍັງດອກ ມັນເປັນທີ່ທົ່ວໄປສາທາລະນະ. ທີ່ໄຫນໄດ້ ແຕ່ເຂົາມາຢູ່ອະ ແຕ່ເຮົາວ່າມັນເປັນສາທາລະນະຂອງສອງກັນ ປົກຄອງຮ່ວມກັນ ແຕ່ເຂົາມາຢູ່ແລ້ວນະ. ຄັນຂຶ້ນສານໂລກແພ້ເຂົາອີກນະ ຄົນໄທ. ເພາະວ່າຫຍັງ? ເພາະວ່າຫຍັງປຽງຍັງບໍ່ເອົາ? ກໍວ່າລັດຖະບານທຸກລະດັບ ບໍ່ວ່າພໍ່ຄ້າທະຫານ ກຸ່ມໃດໆ ກຸ່ມຄົນດີກໍມີ. ກຸ່ມຄົນດີຊຸມື້ນີ້ ຄັນເວົ້າເຖິງວ່າທະຫານ ແມ່ທັບພາກທີ 2 ຄົນປັດຈຸບັນນັ້ນ ເຫຼືອອາຍຸລາຊະການຢູ່ປີດຽວ ເປັນຄົນດີແຂງແກ່ງສາຍບູທີ່ຕ້ານຢູ່ຊຸມື້ນີ້ນີ້. ແຕ່ເມື່ອກ່ອນນີ້ມັນເຄີຍເປັນກຸ່ມທະຫານຄ້າຂາຍ ມີເສັ້ນມີສາຍ ມີບໍລິສັດຂາຍເຂົ້າຂາຍຂອງ ເປີດດ່ານເປີດສູ ເພາະວ່າສິນຄ້າເຈົ້າຂອງຊິໄດ້ໄປຂາຍຂະເໝນ. ແລ້ວໄປເປີດຫຍັງຢູ່ຂະເໝນ ມັນສີເທົາວະ ບັກຮຸນເຊັນນີ້ ກໍເປັນຫົວໂຈກຂອງສີເທົາ ເກັບຕົງ ໄມ່ວ່າຄໍເຊັນເຕີ ໄມ່ວ່ານັກການເມືອງໄທເລວໆທັງຫຼາຍນະ ໄປລົງທຶນສ້າງກາສິໂນຕາມຂອບຊາຍແດນເຕັມໄປໝົດ. ສະແກ້ວລົງໄປພຸ້ນ ປອງປ່ວຍປອຍເປດທັງຫຼາຍ ມີແຕ່ກາສິໂນທີ່ຄົນໄທເປັນເຈົ້າຂອງລ້ວນໆ. ເດີນທາງໄປຫາຂະເໝນມັນໄປຍາກ ແຕ່ວ່າເດີນທາງມາຈາກໄທໄປນີ້ມັນໄປງ່າຍ ແຄ່ຂ້າມຊາຍແດນໄທໄປ ພາສະປອດ ເຂົາເຄຍກັນໄປຕັ້ງແຕ່ກຸງເທບພີ້. ຄັນລົດຊິໄປຫຼິ້ນການພະນັນ ຊິຢາກໄປຫຼິ້ນການພະນັນ ປອຍເປດ ສະແກ້ວ ຫຼືມັນໃສແດ່ ມາຂຶ້ນລົດຕູ້ລົດບັສຢູ່ກຸງເທບ ເຂົາມີລົດໃຫ້ຂີ່ຟຣີ ໄປຟຣີມາຟຣີ. ເຂົາຈັດການໃຫ້ລຽບຮ້ອຍ ສົ່ງເຂົ້າຊ່ອງ ເຂົ້າກາສິໂນ ໄປໄດ້ສະດວກສະບາຍ. ຄັນເຈົ້າຢາກໄປກາສິໂນນີ້ຟຣີ ລົດຟຣີ. ນັ້ນນະ ມັນເປັນຈັ່ງຊັ້ນ. ບ້ານເຮົາໃຊ້ເງິນໝົດແລ້ວ ເປັນຜີຂ້າງບ່ອນຢູ່ 500 ອ້າຍຊຸມື້ນີ້ ຈັກຜູ້ຊາຍຜູ້ຍິງ ອົນອົວມົ້ວສຸມ ນອນຂ້າງບ່ອນ. ໄປຢູ່ພຸ້ນ ພວກມະນຸດໄຮ້ບ້ານ ໄຮ້ເງິນ ໄຮ້ໜ້າຕາ ໝົດແລ້ວຊັບສິນ ເປັນຜີຂ້າງບ່ອນ ໄປເຊຍຄົນໄປຫຼິ້ນການພະນັນໃໝ່ ໄປເຊຍເຂົາ ໄປລຸ້ນເຂົາ ໄປຫຍັງເຂົາ ໄປຢູ່ຂອງເຂົາ ເກາະພໍໄດ້ເງິນຕິບ ໄປບີບຫຼັງຄົນຫຼິ້ນນະ ເພາະວ່າມາບໍ່ໄດ້ ມາບ້ານບໍ່ໄດ້. ກະອົນອົວມົ້ວສຸມຢູ່ 400 500 ຄົນ ມັນຫຼາຍ ມັນຫຼາຍໝ່ອງ. ໄອ້ດ່ານແຕ່ລະດ່ານເນີ້ຍເປີດຂຶ້ນມາເພື່ອການຄ້າກໍຈິງ ແຕ່ຫຼັກການຂອງມັນນີ້ຄືຜົນປະໂຫຍດຂອງພວກບ່ອນການພະນັນ ຄົນໄທເປັນເຈົ້າຂອງນະ ຫຸ້ນກັບຄົນກຳປູເຈຍ ແລ້ວເຂົາເກັບຜົນປະໂຫຍດອີ່ຫຍັງກັນ 30 ເປີເຊັນລາຍໄດ້ ຕ້ອງແບ່ງໃຫ້ຮຸນເຊັນ ຮຸນເຊັນຄຸມທັງໝົດ. ສູຊິຄ້າຊິຂາຍກັນເລື່ອງຂອງສູ ເກັບຕົງ ຕົງຕ້ອງສົ່ງຮຸນເຊັນ. ເອົ້າ ມັນຊິປິດບໍ່ລະດ່ານບັດນີ້? ມັນກໍຜົນປະໂຫຍດຂອງຄົນພວກນີ້ລ້ວນໆ ເນາະ ນັກການເມືອງເລວໆ ທະຫານເລວໆນະ ຊິແມ່ນໃຜອີກລະ? ໄອ້ຄົນເລວໆທັງຫຼາຍນະ ຕ້ອງກຳກັບດ້ວຍວ່າຄົນເລວໆທັງຫຼາຍໄມ່ເຫັນແກ່ຊາດແກ່ເມືອງ ໄມ່ຮັກຊາດບ້ານເມືອງ ເຫັນແກ່ປະໂຫຍດສ່ວນໂຕ ມີຍົດມີຖາບັນດາສັກ ແຕ່ໄປປະກອບອາຊີບທີ່ສ້າງລາຍໄດ້ໂດຍສີເທົາສີດຳ ການພະນັນນະ. ນີ້ຄືຄັນເຮັດກັນຈັ່ງຊີ້ ກໍຄືບ້ານສອງບ້ານນະ ມັນຈໍປ່ອງຂາດໄປນີ້ ແມ່ນຫຍັງ? ກໍຜົນປະໂຫຍດຂອງມັນລວມກັນຢູ່ ຜົນປະໂຫຍດທັງນັ້ນລວມກັນ ປ່ອຍອອກໄປ. ເອົ້າ ຄັນແມ່ນໝາຂອງບ້ານສອງບ້ານນີ້ ຄວາມຈິງມັນລຶ້ງກັນ ມຶງກໍມາຫາກູ ກູກໍມາຫາເງິນ ມັນແລກແນວຢູ່ແນວກິນກັນຢູ່ໝາ. ແຕ່ວ່າຄັນນາຍບອກວ່າ ຮັກຊາດ ຮັກຊາດວ່າຊັ້ນ ໝາມັນກໍເຫົ່າ. ເຫັນບໍ່ ໝາເຫົ່າ? ໝ່ອງມີຮົ້ວມັນກໍມາເຫົ່າກັນ ແຕ່ໝ່ອງບໍ່ມີຮົ້ວມັນກໍໄປຫາກັນຢູ່. ກິນນ້ຳຫານຳກັນແລ້ວ ແລ້ວກໍອອກມາກັນ ມີຮົ້ວກໍເຫົ່າແລ້ວນີ້. ຄັນມີຮົ້ວແລ້ວເຫົ່າກັນ ອັນອຸດຕະຫຼຸດ. ຜູ້ໜຶ່ງກໍດຶງໄວ້ ຜູ້ໜຶ່ງກໍເຍາະມາ. ແຕ່ວ່າຄັນພື້ນລ່າງອີ່ຫຼີນະ ໝາໂຕເລັກໂຕນ້ອຍທີ່ມັນບໍ່ຮູ້ຈັກຄວາມ ມັນກໍ ເຮົາເອົາເປັນເອົາຕາຍນະ ລາງເທື່ອກໍໄດ້ຕາຍຍ້ອນໂຕເລັກໂຕນ້ອຍນະ ເພາະບໍ່ຮູ້ການເມືອງ. ຄັນໂຕໃຫຍ່ໆມັນຮູ້ດີ ໂຕໃຫຍ່ມັນຮູ້ດີ ໂອ້ຍ ມັນກໍເຮົາໄປຈັ່ງຊັ້ນລະ ເຮົາໄປກໍເປືອງນ້ຳລາຍຊື່ໆ ມັນບໍ່ໄດ້ລົບດອກ. ເພາະວ່າຄວາມເປັນໄປໄດ້ໃນການລົບກັນ ມັນຮູ້ຢູ່ແລ້ວວ່າມັນຈະເກີດແຕ່ຄວາມສູນເສຍທາງຝັ່ງທາງໂນ້ນ. ຄິດເບິ່ງວ່າເບ້ຍລ້ຽງມື້ລະ 8 ບາດ ໄດ້ມາມ່າຫໍ່ດຽວຂະເໝນ ພໍ່ແລະແມ່ເຂົາຮູ້ວ່າລູກມາຕາຍແທ້ ເຂົາກໍໜີຕັ້ງແຕ່ຮູ້ຂ່າວວ່າຊິມີການເກນທະຫານ ຟັງທັງໝົດລະຮູ້ເລີຍ ໄປໜີ ໜີ ສູງຊິໄປໜີໄປປະເທດໄທ ຫຼືຊິໜີໄປທາງຫຍັງ. ຟັງຄົນໄທນີ້ ມຶງລະວັງໄວ້ ພະປອມຊິບໍ່ອຶດນະ ບໍ່ອຶດພະປອມ ບໍ່ອຶດຂໍທານ ບໍ່ອຶດຊຸມຂະຫຍະ ມະນຸດບໍ່ມີຄຸນນະພາບຈາກປະເທດຂະເໝນທີ່ມັນຊິລົ້ນເຂົ້າມາ ກົດລາຄາເອົາຈັ່ງໃດກໍໄດ້ນະ. ນັ້ນກໍຄືຂອງປອມທັງຫຼາຍ ມັນກໍບໍ່ໄດ້ປະໂຫຍດກັບເຮົາດອກ ເພາະວ່າມັນສິນຄ້າບໍ່ຄຸນນະພາບ ຊິໄປຈ້າງມັນເຮັດຫຍັງນະ. ໄອ້ຊາຍຊະກັນຈາກຂະເໝນ ກໍເພາະມັນເປັນແຄ່ໜີມາ ໜີມາຊົນ ເພາະວ່າເຈົ້າຂອງບໍ່ຢາກເປັນທະຫານ ຢ້ານຕາຍ. ເອົາ ນັ້ນກໍແຮງງານກໍວ່າກັນໄປ. ອັນສ່ວນຊິລົບກັນນີ້ ເຂົາປະເມີນແລ້ວ ຄັນຊິໄປມອງກັນຊື່ໆ ເອົາ ກໍຄົນມັນທຳຂອງພວກນີ້ເຍອະ ກຳລັງອາວຸດ ສຳພາວຸດ ສຳພາຄົນທັງຫຼາຍ ມັນກໍເຫັນໆ ຮູ້ໆ ຢູ່ແລ້ວ. ຄົນເຮົາ ໄທເຮົານີ້ມີທຶນເທົ່າໃດນະ ອັນຕຳທະຫານເກນເຮົານີ້ ເງິນລາຍໄດ້ມັນເປັນໝື່ນເດ້ເວີຍນະ ລາຍໄດ້ມັນເປັນໝື່ນ ບໍ່ແມ່ນທຳມະດາ. ຄັນໄປອອກລົບຈັບສຶກ ມີເບ້ຍລ້ຽງ ມີອະໄລຕໍ່ມີອະໄລ ອາຫານການກິນ ຊັບພລາຍ ເຂົາບໍ່ອຶດຢູ່ອຶດກິນ ກຳລັງໃຈ ຂວັນກຳລັງໃຈ ລູກກະສຸນປືນ ເຂົາແຮ່ງຢາກໃຫ້ທົດລອງ ເຂົາຢາກໃຫ້ຍິງ ມີແຕ່ຂອງໃໝ່ໆ ເຊັດນະ ລົງນ້ຳມັນຢູ່ເປັນປະຈຳ. ຂະເໝນເດ້ ຖ້າແຈກມາມ່າກັນປານໃດ ມັນຊິມາສົ່ງກູປານໃດ ມາມ່າກູຊິມາ ແມ່ນບໍ່ລະ? ບ່າຍ 3 ແລ້ວຍັງມາມ່າບໍ່ທັນມາຢູ່ ເບ້ຍລ້ຽງເພິ່ນມື້ລະ 8 ບາດ 7 ບາດນະ ມັນຊິເອົາຫຍັງມາລົບ? ເກນໄປ ໄປກໍໄປຕາຍ ໄປຍຸມານະ ແລ້ວເກີດການລົບກັນສະເຕັບສອງ ຂອງຄົນໄທເຂົານະ ອາວຸດເຂົາເຕັມຢູ່ ມັນຊິເອັກສະປາຍຢູ່ແລ້ວ. ກູຢາກຍິງ ມັນຊິເອັກສະປາຍ ມັນຊິແຕກ ວ່າອັນຊຸມຊື້ມາໄວ້ 10 ປີແລ້ວກໍມີ ບໍ່ໄດ້ຍິງນະ. ເຄື່ອງບິນບໍ່ທັນບິນດົນ ສ້າງມາໃໝ່ໆ ກໍຢາກທົດສອບ. ຂອງໄທ ຂອງທະຫານໄທນີ້ ເຂົາຢາກລອງໃຈຈະຂາດຢູ່ແລ້ວ ແຕ່ຂອງຂະເໝນມັນໄມ່ມີເລີຍ. ຄັນນັ້ນກໍຕ້ອງໄປຢືມຂອງຈີນມາ ຕ້ອງໄປຢືມຂອງຈີນ ຂອງຈີນກໍພໍຊິມີຢູ່ດອກ ມາກໍເອົາ ບໍ່ເປັນຫຍັງຕົວະ ມຶງກໍຕ້ອງຢືມກູຕົວະເນາະ ບໍ່ໄດ້ໃຫ້ຊື່ເດ້ ຄືຢູເຄຣນນັ້ນແຫຼະເນາະ. ມຶງຢາກລົບຕິ ມຶງຢາກສູ້ຕິ ສູ້ ຢູເຄຣນນີ້ມັນຈຳໃຈຕ້ອງລົບເດ້ ເພາະວ່າຣັດເຊຍມັນບຸກເຂົ້າມາໃນບ້ານເຂົາແລ້ວ ມາຍິງບ້ານຍິງເມືອງເຂົາ ທຳລາຍແລ້ວ ແຕ່ຢູເຄຣນນີ້ມັນໄມ່ໄດ້ ມັນຕ້ອງສູ້ເພື່ອຕົວເອງຈະໄດ້ຢູ່ບ້ານຕົວເອງ. ແຕ່ເຮົາມັນບໍ່ໄດ້ບຸກຂະເໝນເດ້ເວີຍ ຂະເໝນບໍ່ໄດ້ມັນບຸກເຮົານະ ເຮົານີ້ແຄ່ປ້ອງກັນຊາດນະ ເຮົາປ້ອງກັນຊາດ ເຮົານີ້ຖືກຕ້ອງ ເຮົາຖືກຕ້ອງ ເຮົາບໍ່ໄດ້ໄປລະເມີດສິດທິອະທິປະໄຕອີ່ຫຍັງ. ຂະເໝນມັນໝົນມາ ໝົນມາ ໝົນມາ ມຶນນະ ກູມຶນສະຢ່າງອະ ເອົາ ໝົນມາ ມາຢູ່ ມາສ້າງບ້ານສ້າງເຮືອນ ມາທຳມາຫາກິນ ມາຕັດຕົ້ນມົ້ງຕົ້ນໄມ້ ມາລ່າສັດ ກໍຫຍັງກໍແລ້ວແຕ່ທີ່ມັນຊິເຮັດໄດ້. ຄົນໄທແຖວນັ້ນ ຄົນໄທພວກເຈົ້າໜ້າທີ່ ໄທບ້ານນີ້ເຂົາບໍ່ຢາກຄົບດອກ ແຕ່ເຈົ້າໜ້າທີ່ ເຈົ້າໜ້າທີ່ທີ່ມີອຳນາດບາລະມີ ໄປໃຫ້ຄວາມຮ່ວມມືເຂົາ ເພາະວ່າຫຍັງ ເຂົາກໍຮູ້ດີ ເອົາ ກໍຊື້ຂອງກັນຕົວະເນາະ ເຂົາກໍເອົາເງິນມາປ່ອນໃຫ້ ເຂົາແບ່ງກັບຊັບສິນເດ້ເວີຍ ຂອງປ່າເດ້ເວີຍນະ ຂອງປ່າມັນເປັນຂອງຫຼວງ ເອົ້າ ມັນຂາຍຂອງຫຼວງ ເອົາເງິນເຂົ້າຖົງນະ ມັນກໍສະໜຸກຕົວະ ມັນກໍສ່ຳລາວ ສ່ຳລາວຂາຍສິນແຮ່ ສ່ຳລາວຂາຍຕົ້ນໄມ້ແຫຼະ ມັນຂອງເຖື່ອນ ມັນໄປທຳຂອງດີໃຫ້ເປັນຂອງເຖື່ອນບັດນີ້ ກໍວ່າພວກເຖື່ອນໆເທົາໆທັງຫຼາຍ ມັນໄປປົກຄອງຢູ່ແຖວນັ້ນນະ ຊາຍແດນໄທທີ່ມັນສະດວກໆ ທີ່ມັນເປັນທັງຫຼາຍນີ້ ທີ່ມັນໄມ່ໄດ້ຢູ່ບົນພູເຂົາ ມັນເປັນທີ່ລາບ ມັນສະດວກ ມັນເປັນຊ່ອງ ຊ່ອງພິເສດສຳລັບຄົນໄທທຳຜິດກົດໝາຍໄທຈະໜີໄປຂະເໝນທັງຫຼາຍ ນັ້ນລະ ຊ່ອງພວກນັ້ນແຫຼະ ໄມ່ໃຊ່ດ່ານ ແຕ່ຊ່ອງຕົງນີ້ຄືຊ່ອງທາງພິເສດສຳລັບໂຈນການເມືອງນະ ຊິບໍ່ການເມືອງ ຫຼືຊິເປັນຫຍັງແດ່ກໍແລ້ວແຕ່ ຈະໄດ້ໜີໄປຂະເໝນນີ້ສະດວກ ເຂົາຮັກສາໄວ້ສຳລັບໂຈນການເມືອງ ໄປໄດ້ສະດວກ ໄປໃຫ້ຂໍ້ມູນກັບຮຸນເຊັນ ຮຸນເຊັນເຂົາກໍຕ້ອນຮັບ ມາ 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 ເອົາຂ່າວມີຫຍັງນີ້ ມຶງມີຂ່າວຫຍັງມາ ເອົາມາ ນັກການເມືອງ ຫຼືພວກຄືອະລິສະມັນ ພົງເຮືອງລອງ ຄືເພັນແຂໝູ່ນີ້ນະ ຈັກກະພົບ ເພັນແຂໝູ່ນີ້ ໄປຢູ່ພຸ້ນເຂົາກໍຕ້ອງໄປບອກເຂົາແມ່ນບໍ່? ເພາະວ່າເຂົາຮູ້ວ່າມຶງເປັນນັກການເມືອງລະດັບໃດ ມຶງພາເຂົາເດີນຂະບວນ ມຶງຢູ່ຫົວໂຈກ ມຶງລະດັບນີ້ ໃຜແດ່? ໄປຢູ່ພຸ້ນກໍສີໂລລາບເຂົາເດ້ ມຶງຈະສະດວກໄມ່ສະດວກ ມຶງແລ້ວແຕ່ຕໍ່ລອງກັນ ມຶງມີເງິນຫຼືມີຂໍ້ມູນເອົາມາແລກກັນ ມຶງເຖິງຈະຢູ່ໄດ້ດ້ວຍຄວາມສະດວກ. ນັ້ນຄືເລື່ອງລາວຂອງມັນ ນັກການເມືອງໄທ ຄັນລ່ຳລວຍກໍບິນໄປ ຄັນສ່ຳໃດສ່ຳໜຶ່ງກໍມີລົດໄປສົ່ງ ມີນາຍທະຫານ ມີນາຍຕຳຫຼວດ ໄປຄຸຍກັນຕາມດ່ານ. ນີ້ຄືນັກການເມືອງລະດັບລັດຖະມົນຕີບ້າງ ລະດັບຮອງລົງມາບ້າງ ມືປຸງມືປືນບ້າງ ທີ່ຢູ່ໃນສາຍຂອງນັກການເມືອງ ໄດ້ຮັບຄວາມສະດວກເອື້ອເຟື້ອເຜື່ອແຜ່ ນັກການເມືອງຂີ້ໂກງ ອັດສະວະເຫມອະໄລທັງຫຼາຍນີ້ ໄປເປັນເຈົ້າຂອງບ່ອນຢູ່ໂນ້ນ ລ່ຳລວຍມະຫາສານຢູ່ພຸ້ນ ເອົ້າ ໄມ່ຍອມກັບມາ ເພາະວ່າມັ່ງມີສີສຸກ ກັບມາຢ້ານຖືກເຈີບັ້ງສະເດີດ ເພາະວ່າໂກງບ້ານປະເທດໄທໄວ້ເຍອະແຍະນະ ເຖົ້າຊິຕາຍແລ້ວຍັງມາບໍ່ໄດ້ ກໍຕ້ອງຄົບກັບຮຸນເຊນໄປ ມີຜົນປະໂຫຍດກໍແບ່ງກັນໄປເລື້ອຍໆ ນັ້ນລະ ນັ້ນຄືການເມືອງໄທ ກັບໄປສ້າງຜົນປະໂຫຍດ ຫຼອກລວງຄົນໄທໄປຫຼິ້ນການພະນັນ ກໍມັນໄມ່ມີຄົນຂະເໝນຈະເດີນທາງຈາກຂະເໝນມາຫຼິ້ນນີ້ ຂອງຢູ່ຊາຍແດນໄທກໍຄວາມສະດວກກໍຄື ມັນກໍເໝືອນເຂົາພະວິຫານນີ້ລະ ຂະເໝນຍອມໃຫ້ເປີດ ເອົາ ສົມມຸດວ່າເປີດບ່ອນ ເປີດບ່ອນຢູ່ຝັ່ງຂະເໝນ ແຕ່ທາງເຂົ້າຄືທາງປະເທດໄທ ເຂົາກໍເກັບຕົງຄ່າບ່ອນເຈົ້າ ແຕ່ຄົນມາຫຼິ້ນກໍຄົນມາຈາກປະເທດໄທ ຕີພາສະປອດຕີຫຍັງກະມັນທັງນັ້ນເລີຍ ເຈົ້າໜ້າທີ່ ຕມຸງ ຕມ ອະໄລທັງຫຼາຍເນີ້ຍ ມັນກໍເສັ້ນສາຍ ເສັ້ນສາຍຂອງບ່ອນຈັດໃຫ້ ຈັດຄົນຂອງເຈົ້າຂອງມາເຕັມອັດຕາ ເພາະວ່າຜົນປະໂຫຍດດ່ານມັນມີເທົ່ານັ້ນ ນາຍທຶນໄທຈັດໄວ້ລ້ວນໆ ໃຜຊິມາຂັດປະໂຫຍດກູ ກູກໍເຕະໜີຕົວະເນາະ ກໍມີແຕ່ຊຸມດຽວກັນທີ່ເຂົາຈັດ ສະດວກມາເລີຍ ຄັນມາຫຼິ້ນການພະນັນແລ້ວ ເຂົາຕີຕົວຟຣີ ຟຣີ ຟຣີ ສະບາຍໆ ຕ້ອນເຂົ້າໄປ ໄປຫຼິ້ນການພະນັນ ຄົນມັກຫຼິ້ນ ຄົນມັກຫຼິ້ນນີ້ ຢູ່ກຳປູເຈຍເຂົາບໍ່ຜິດກົດໝາຍ ກໍຄົນໄທ ກໍເງິນໄທ ມັນກໍສະໜຸກເອົາ ເອົາ ເຈົ້າກໍໄປ ເຈົ້າມັກຫຼິ້ນ ເຈົ້າໝົດເນື້ອໝົດໂຕຫຍັງກໍແລ້ວແຕ່ເຈົ້າແຫຼະ ກໍຄົນມັກຫຼິ້ນ ເອົາ ນັ້ນລະ ນັ້ນກໍຄືໂອກາດ ເອົາ ຄົນເລວໆ ມັນຕັ້ງກາສິໂນບ້ານເຮົາໄມ່ໄດ້ ມັນກໍໄປຕັ້ງຢູ່ໂນ້ນ ຕາບໃດທີ່ປະເທດໄທບໍ່ໄດ້ຕັ້ງກາສິໂນ ປະເທດໄທນີ້ ບ່ອນພວກນີ້ໄມ່ມີວັນປິດ ເພາະວ່າລູກຄ້າມັນຍັງເຕັມຢູ່ ຄັນກາສິໂນປະເທດໄທເປີດແລ້ວ ມີຢູ່ທຸກຈັງຫວັດວ່າຊັ້ນ ເຂົາບໍ່ຫ່ວງຊາຍແດນດອກວ່າແນ່ ບໍ່ຫ່ວງ ປິດ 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 ເຂົາຊິບໍ່ໄດ້ມາຫຼິ້ນບ້ານກູ ນັ້ນລະ ນັ້ນຄືຄວາມເປັນຈິງ ຕາບໃດທີ່ນັກການພະນັນມັນຍັງຮັກສາປະລິມານມັນຢູ່ນີ້ ກໍບ່ອນຊາຍແດນກໍລ້ວນໆນະ ເປີດເຕັມທີ່ ເຂົາກໍແນະນຳສົ່ງເສີມ ຮັບໄປ ຮັບໄປ ໃຫ້ຄວາມສະດວກສະບາຍ ໄມ່ວ່າຈະດ່ານ ໄມ່ວ່າຈະອະໄລທັງສິ້ນ ມີແຕ່ຄວາມສະດວກ ເຈົ້າເອົາເງິນໄປຖິ້ມ ເອົາເງິນໄປໃຫ້ເຂົາ ຮຸນເຊນຮັບຜົນປະໂຫຍດເຕັມໆ 30 ເປີເຊັນ ເອົາ ຫຼິ້ນລົງໄປສູມາ ເຂົາກໍເກັບຕົງເຂົາສະບາຍ ເຊົ່າທີ່ບ້ານກູນະ ບໍ່ຕ້ອງເຮັດຫຍັງ ຖ້າຜິດໃຈມັນນະ ດຽວມັນກໍເຜົາ ດຽວມັນກໍເຜົາຄາສິໂນເຈົ້າ ມຶງດ່ຽວມັນດູ ມັນເຜົາມາກີ່ແຫ່ງແລ້ວ ນັ້ນລະ ຕ້ອງສິໂລລາບເຂົານະ ມັນກໍເຖື່ອນນະ ຄວາມເຖື່ອນ ມຶງກໍເຖື່ອນຮ່ວມກັນນັ້ນແຫຼະ ແຕ່ເຂົາໂຫດກວ່າບ້ານເຂົາ ເຂົາຄອບຄຸມ ເຂົາເປັນເຈົ້າຂອງ ຕົວເອງໄປແອ້ມແປະ ພໍໄດ້ລໍ້ຄົນໄທ ໄປຕົວະຄົນບ້ານເຈົ້າຂອງມານະ ມັນເປັນຢູ່ເທົ່ານັ້ນ ແລະ ລະດັບລັດຖະບານ ລະດັບລັດຖະບານກໍຫາສຽງ ຫາສຽງເໝືອນກັນບັດນີ້ ຝ່າຍຮຸນເຊນເຂົາກໍຮູ້ຢູ່ແລ້ວວ່າ ລູກເຂົາມັນບໍ່ໄດ້ຮັບຄວາມນິຍົມ ຕົວເອງກໍໄມ່ໄດ້ຮັບຄວາມນິຍົມ ແຕ່ວ່າທຳຍັງໄງລະ ເຂົາເຖິງຈະຮັກຊາດ ກໍຍຸ ທຳເປັນຍຸຍົງສົ່ງເສີມວ່າເຮົາຮັກຊາດ ເຮົາໄດ້ແຜ່ນດິນໄທ ດຽວແຜ່ນດິນໄທຈະກືນເຮົາ ເຮົາຕ້ອງຍຶດ ເຮົາຕ້ອງໄປເອົາຄືນ ເປັນແຜ່ນດິນມັນເປັນຂອງເຮົາ ມີແຕ່ເປັນຂອງເຮົາຢ່າງດຽວ ມີແຕ່ວ່າໄທເປັນຂີ້ຂະໂມຍ ພວກໂຈນສະຫຍາມ ປະຊາຊົນມີຢ່າງດຽວ ຮູ້ຢ່າງດຽວວ່າໄທຄືໂຈນສະຫຍາມ ລຸກລ້ຳປະຊາທິປະໄຕ ມັນບໍ່ເຄີຍບອກ ມັນມີແຕ່ວ່າເປັນຂອງມັນ ມາ ມາ ມາຢູ່ ມາຢູ່ ມາເອົາ ຂອງເຮົາ ຂອງເຮົາ ຄົນໄທເຫຼີ ຢ່າໄປ ຄົນໄທ ຢ່າໄປ ຢ່າໄປມີເລື່ອງມີລາວ ກໍວ່າຈັ່ງຊັ້ນ ກໍເພາະວ່າຜົນປະໂຫຍດລາຍໄດ້ ບໍລິສັດຄ້າຂາຍຕົວເອງໄປລົງທຶນ ໄອ້ທີ່ເປັນສີຂາວໆຂຶ້ນມາໜ່ອຍກໍໄປຄ້າໄປຂາຍ ໄມ່ວ່າຈະປ້ຳນ້ຳມັນ ໄມ່ວ່າຈະເປັນເຊເວັ່ນ ໄມ່ວ່າຈະເປັນລະບົບສື່ສານ ໄຟຟ້າ ມີຫຍັງຕ່າງໆນະ ໄຟຟ້າຈາກປະເທດໄທ ເມື່ອກ່ອນເຂົາໃຊ້ໄຟຟ້າຈາກປະເທດໄທເຕັມໆ ສາຍສົ່ງອະໄລທັງຫຼາຍ ມີແຕ່ລົງທຶນຈາກປະເທດໄທລ້ວນໆ ຂອງຂະເໝນເນີ້ຍ ເມື່ອໄມ່ກີ່ປີມານີ້ເອງ ເຂົາຈີນມາຕັ້ງໂຮງໄຟຟ້າຂຶ້ນ ເພິ່ນກໍເລີຍແຍກອອກໄປບ້າງ ມັນບໍ່ໄດ້ຄອບຄຸມທົ່ວປະເທດນະ ອັນໃດຢູ່ໃກ້ປະເທດໄທກໍໃຊ້ຂອງປະເທດໄທໄປ ເພາະວ່າມັນໄມ່ຄຸ້ມ ໄມ່ວ່າອິນເຕີເນັດ ໄມ່ວ່າໄຟຟ້າ ພະລັງງານ ໄອ້ພວກຕັ້ງບ່ອນເນີ້ຍ ມັນເດີນສາຍມາຈາກທາງໂນ້ນ ມັນໄມ່ມີ ມັນກໍໃຊ້ອິນເຕີເນັດໄທ ໃຊ້ໄຟຟ້າຈາກປະເທດໄທ ໃນການທຳງານ ແມ້ແຕ່ຄໍເຊັນເຕີ ມັນກໍໃຊ້ອິນເຕີເນັດໄທ ແຕ່ມັນຕົກລົງກັນໄດ້ ໃນລະຫວ່າງເຈົ້າໜ້າທີ່ໄທ ເຈົ້າຂອງຄໍເຊັນເຕີ ເຈົ້າຂອງບ່ອນ ມັນຕົກລົງກັນໄດ້ ເຂົາກໍບໍ່ຕັດ ເອົາ ກໍຂາຍໃຫ້ມັນ ໃຫ້ຄວາມສະດວກມັນ ອາຫານໄທ ຂອງທຸກຢ່າງ ມັນມີຢ່າງດຽວຄືໃນພື້ນທີ່ຂະເໝນ ພື້ນທີ່ຂະເໝນເຂົາຮັບເຕັມໆ ກູບໍ່ລົງທຶນຫຍັງ ກູຮັບພື້ນທີ່ກູນີ້ ມຶງເຊົ່າພື້ນທີ່ກູນີ້ ລາຊະອານາຈັກກູນີ້ 30% ເອົາມາເລີຍ. ຄົນໄທກໍລົງທຶນແທບຕາຍ ແລ້ວກໍເງິນຄົນໄທດ້ວຍ ນັກການພະນັນກໍນັກການພະນັນໄທນະ ນັ້ນລະ ເສຍລ້ວນໆ ເສຍໝ່ອງນີ້ ເສຍໃຫ້ເຂົາລ້ວນໆເລີຍ. ມັນບໍ່ພໍໃຈເມື່ອໃດ ມັນກໍເຜົາກາສິໂນເຈົ້າ ເປັນຕົວຢ່າງ ເຫັນບໍ່? ມຶງຢ່າມາຮຶກກັບກູ ເອົາບ້ານມັນເນາະ ບ້ານມັນເນາະ ນັ້ນລະ ມັນກໍເຮັດໃຫ້ເບິ່ງເລີຍ ມຶງຕ້ອງສິໂລລາບ ແມ້ແຕ່ການເມືອງໄທດ້ວຍ ກໍຕ້ອງສິໂລລາບເຂົາ ເພາະວ່ານັກການເມືອງໄທເຫັນປະໂຫຍດຕົວເອງທີ່ຢູ່ໃນນັ້ນ ໂກງຊາດບ້ານເມືອງເຈົ້າຂອງໄດ້ບໍ່ເຕັມເມັດເຕັມໜ່ວຍ ໄປເຮັດຢູ່ໃນປະເທດອື່ນ ປະເທດອື່ນກໍຕ້ອງສິໂລລາບເຂົາ ກໍຕ້ອງໃຫ້ຜົນປະໂຫຍດເຂົາ ເຂົາຈະລ່ວງເກີນປະຊາທິປະໄຕປະເທດໄທຢ່າງໄລ ກໍຕົວເອງກໍອະນຸໂລມ ດຶງໄວ້ ດຶງຄົນຂອງເຈົ້າຂອງໄວ້ ຢ່າອ້ຽມ ຢ່າໄອ ຢ່າປາກ ຢ່າໄປຖຽງ ເຊົາໆ ສະຫງົບ ສະຫງົບ ຢູ່ນິ່ງໆ ທຳສະມາທິ ທີ່ໄຫນໄດ້ ກໍມັນຜົນປະໂຫຍດມັນເຕັມ ມັນໄຫຼຢູ່ຕະຫຼອດເວລາ ມັນກໍບອກແບບນັ້ນສິ ມຶງຈະບອກໄປລົບເຫຼີ ດຽວມັນກໍເຜົາບໍລິສັດກູ ມຶງລອງບອກມຶງແມ້ ບອກຄົນໄທ ບອກຈັດຕັ້ງ ມັນຮູ້ວ່າຜູ້ໃດເປັນຜູ້ສັ່ງ ຊິນນະວັດສັ່ງ ດຽວມັນກໍໄປເຜົາບໍລິສັດ AIS ຢູ່ໃນຫັ້ນ ບໍລິສັດ ປຕທ ຢູ່ໃນນັ້ນ ບໍລິສັດຂາຍເຫັດເຊເວັ່ນ ມຶງໄປເປີດອີ່ຫຍັງຢູ່ໃນປະເທດຂະເໝນແດ່ນະ ມັນຄືຕົວປະກັນເລີຍນະ. ມຶງລອງສັ່ງທະຫານສິ ໄປຍິງມັນສິ ມັນສູ້ມຶງໄມ່ໄດ້ ດຽວມັນເຜົາສົມບັດຂອງປະເທດໄທ. ເປັນສັ່ນວຶກໆ ຕໍ່ເຈົ້າໜ້າທີ່ທາງໄທ ສັ່ນວຶກໆ ເພາະຫຍັງ? ເພາະວ່າສົມບັດຕົວເອງຢູ່ໃນນັ້ນ ຝາກຄວາມຫວັງເອົາໄວ້ ຕົວເອງຊິມັ່ງຊິມີຍ້ອນ ແລ້ວຜືນແຜ່ນດິນໄທ ຄວາມຮັກຊາດຂອງຄົນໄທມີບໍ່ນີ້? ເຮັດຈັ່ງໃດໄດ້? ຕິງຈັ່ງໃດ? ຕິງໄດ້ບໍ່ຄົນໄທ? ກໍເພາະວ່າເຈົ້ານາຍໜ່ວຍເໜືອ ເຂົາວ່າ ລຸງສົນທິລາວວ່າ ໄອ້ພວກນີ້ນີ້ມັນເປັນພວກ ມັນເປັນລູກຫຼານຂອງບັກອີ່ຫຍັງ ພະຍາລະແວກ ລູກຫຼານພະຍາລະແວກ ມັນມາເກີດໃນເມືອງໄທ ໄອ້ພວກນີ້ນະ ມັນຄຸມຢູ່ນີ້ ມັນໄມ່ຮັກຊາດ ມັນເປັນຫອກຂ້າງແຄ່ ລູກຫຼານພະຍາລະແວກ ມັນແຜ່ເຊື້ອສາຍມາໃນປະເທດໄທ ມັນມາຄອງບ້ານຄອງເມືອງຢູ່ໃນປະເທດໄທ ນັກການເມືອງໄທນະ ເປັນລູກຫຼານຂອງພະຍາລະແວກ ບັກຫັກຫຼັງ ບັກຫອກຂ້າງແຄ່ ບັກນັ້ນປະເທດໄທທັງຫຼາຍນະ ບໍ່ວ່າຕະກຸນລຸ້ນຊາດໃດ ຊື່ວ່າໄທຊື່ໆ ແຕ່ມັນໃຈຂະເໝນ ພັກເພື່ອຂະເໝນ ໄມ່ໃຊ່ພັກເພື່ອໄທ ພັກເພື່ອຂະເໝນ ອີກຝັ່ງທາງເໜືອກໍພັກພະມ້າ ເອົາ ນັກການເມືອງໄທມັນຊັກຈະໄປກັນໃຫຍ່ແລ້ວ ພັກເພື່ອປະຊາຊົນໄທນີ້ບໍ່ມີແລ້ວ ຊຸມື້ນີ້ມີແຕ່ພັກເພື່ອຂະເໝນ ພັກເພື່ອພະມ້າ. ນັ້ນລະ ຄົນໄທໄລຍະນີ້ນີ້ ມັນກິນບຸນເກົ່າມາໄດ້ຫຼາຍ ກິນບຸນເກົ່າມາໄດ້ດົນ ຈາກລາຊະວັງ ລາຊະວົງເຂົາປົກປ້ອງລາຊະວົງມາ ລາຊະວົງຈັກກີເຂົາປົກປ້ອງປະເທດໄທມາ 200 ກວ່າປີ ນີ້ລະ ມັນຊິຄ່ອຍລົ້ມໄປ ລົ້ມໄປ ຍ້ອນວ່າໄອ້ພວກມະຫາເສດຖີສະກຸນໃຫຍ່ໆ ມັນເຫັນແກ່ຜົນປະໂຫຍດ ຂາຍຊາດບ້ານເມືອງ ທຳທຸລະກິດ ໄປທີ່ໄຫນກໍໄປເອີອໍຫໍ່ໝົກກັບເຂົານະ ນັ້ນລະ ຝ່າຍນີ້ລະ ໄອ້ພວກເສດຖີທັງຫຼາຍ ຄະຫະບໍດີທັງຫຼາຍ ມັນໄມ່ຊື່ສັດຕໍ່ບ້ານຕໍ່ເມືອງ ມັນມີແຕ່ຢາກໄດ້ຜົນປະໂຫຍດເຂົ້າຕົວເອງ ຢາກເບິ່ງຕັ້ງແຕ່ຫຸ້ນກູຂຶ້ນ ຢາກເບິ່ງຕັ້ງແຕ່ວ່າ ໄອ້ອີ່ຫຍັງກູໄປເຮັດໄວ້ໃສ ກູຂະຫຍາຍກິດຈະການ ອ້າງເງິນ 4 ແສນ 5 ແສນລ້ານ ອ້າງກັນ ອ້າງຜົນປະໂຫຍດກັນ ເອົາຄວາມລວຍມາອວດກັນ ໄດ້ມາຈາກໄຫນໄມ່ສົນ ຊ່າງແມ່ມັນ ນັ້ນລະ ຄະຫະບໍດີໄທໄມ່ໄດ້ຮັກຊາດ ແຕ່ຄົນໄທນີ້ທຳງານແທບຕາຍນະ ໄອ້ພວກທີ່ມັນລ່ຳລວຍມັນໄມ່ໄດ້ຮັກຊາດ ນີ້ມັນສຳຄັນຢູ່ຕົງນີ້. ຄົນໄທເຮົາ ເຮົາຊິເບິ່ງລະດັບໃດ ເບິ່ງການເມືອງ ຄັນເບິ່ງລະດັບເຂົາລົບກັນຍິງກັນກໍໄປເບິ່ງຊ່ອງຢູທູບທີ່ເຂົາຣຽວທາມກັນ ເອົາເບິ່ງ ເບິ່ງຮົ້ວ ເບິ່ງຂ້າງຮົ້ວ ເບິ່ງຢູ່ຊາຍແດນ ເບິ່ງ ເບິ່ງເຂົ້າໄປຍິງກັນຕ່ຳໆໆຢູ່. ຄັນຫັນມາເບິ່ງທາງດ້ານນັກການເມືອງດູຫ່າງໆນີ້ ກໍຄືເອົານັກການເມືອງມັນ ພຶດຕິກຳມັນເປັນແບບນີ້ ກໍເຫັນໆຢູ່ແລ້ວ ແລ້ວເຮົາຈະຊະນະໄໝລະ? ເຮົາຊິຊະນະເຂົາບໍ່? ເພາະວ່າໃນເຮົານີ້ ເຮົານີ້ຫ້າມກັນໄວ້ ໃຈບໍ່ເອົາ ດຽວຊັບສົມບັດຢູ່ພຸ້ນມັນຊິເຜົາ ມັນເປັນໂຕປະກັນແລ້ວ ສະໄໝແຕ່ກີ້ລາຊະວົງນີ້ເອົາລູກເອົາຫຼານເດ້ ເຂົາຕ້ອງມາຍຶດລູກຍຶດຫຼານໄປໄວ້ນຳເຂົາ ໄປໄວ້ບ້ານເຂົາ. ຄັນມຶງເກເລນະ ເຂົາກໍໂຂກຫົວລູກມຶງ ແມ່ນບໍ່ລະ? ຄືສະໄໝລາຊະວົງ ຄືສະໄໝພະນະເລສວນ ຄືສະໄໝເຈົ້າອະນຸວົງ ເຈົ້າສຸພານຸວົງ ເຂົາເອົາເປັນໂຕປະກັນມາໄວ້ບ້ານເຮົາ ເພາະວ່າເປັນເມືອງຂຶ້ນເຂົາ. ດຽວນີ້ໄທເຮົາກໍຄືກັນ ໃຫຍ່ກວ່າເຂົາຈິງໆ ໃຫຍ່ກວ່າ ມີກວ່າ ລ່ຳລວຍກວ່າ ແຕ່ສົມບັດເຮົານີ້ຢູ່ບ້ານເຂົາ ເປັນຕົວປະກັນໂດຍຊັບສົມບັດ. ຊັບສົມບັດນີ້ເປັນສິ່ງປະກັນ ແລ້ວກໍເຈົ້າໃຫຍ່ນາຍໂຕເປັນເຈົ້າຂອງ. ມັນອະໄລ ໃຄເປັນເມືອງຂຶ້ນໃຄກັນແນ່ລະບັດນີ້? ເອົາ ຄິດເບິ່ງໄປເລີຍ ໃຜເປັນເມືອງຂຶ້ນໃຜ? ສົມບັດເຈົ້າຢູ່ໃນຂະເໝນ ສົມບັດໄມ່ໃຊ່ສົມບັດຂອງປະເທດໄທນະ. ສົມບັດປະເທດໄທມີຢ່າງດຽວຄືກົງສຸນ ຢູ່ໃນຂະເໝນນະ ສະຖານທູດ ມີເທົ່ານັ້ນ. ມັນເຄີຍເຜົາ ມັນແພ້ແລ້ວ ມັນກໍເຄີຍເສຍແລ້ວ ມັນກໍສ້ອມໃຫ້. ແຕ່ວ່າສົມບັດຂອງນັກການເມືອງໄທທີ່ໃຫຍ່ໆ ໂຕໆ ອ້ວນໆ ພຸງໆ ທັງຫຼາຍ ທີ່ໄດ້ເປັນນັກການເມືອງຢູ່ທຸກວັນນີ້ ນັກການເມືອງໄທມັນໄດ້ມາຈາກໄຫນຊຸມື້ນີ້? ໄດ້ມາຈາກກຸ່ມຄໍເຊັນເຕີ ໄດ້ມາພວກຄ້າຢາ ພວກຄ້າຢາເສບຕິດ ພວກສີເທົາທັງຫຼາຍ ມັນໄປຢູ່ໃນສະພາ ມັນໄປເປັນນັກການເມືອງຜູ້ຍິ່ງໃຫຍ່ ມັນໄດ້ເງິນມາຈາກນີ້. ແລ້ວມັນກໍຕ້ອງຮັກສາຜົນປະໂຫຍດເພື່ອອຳນາດ. ເອົ້າ ໃຜເປັນມີແນວປະກັນໂຕ? ຢູ່ຂະເໝນມີແຕ່ຄົນຍາກຄົນຈົນ. ຂະເໝນນະ ມາຢູ່ປະເທດໄທມີຄົນຍາກຄົນຈົນ ມັນຊິແລກກັນບໍ່ລະ ຮຸນເຊັນນະ? ເອົ້າ ຖ້າຄົນໄທໄລ່ຄົນຂະເໝນກັບໄປ ເອົາ ຮຸນເຊັນເດືອດຮ້ອນບໍ່ລະ? ເອົ້າ ບັດນີ້ຖ້າຂະເໝນເດ້ ບັດນີ້ຂະເໝນທຳລາຍຊັບສິນຂອງຄົນໄທລະ ຢູ່ໃນປະເທດຂະເໝນນະ ໃຜລຳບາກບັດນີ້? ນັກການເມືອງມັນລຳບາກ ໄອ້ພວກອອກກົດໝາຍມັນລຳບາກ. ມາເອົາ ລອງວັດໃຈກັນດູບັດນີ້ ໃຜເປັນໃຜ? ໃຜຖືແຕ້ມຕໍ່ກັນຕົງນີ້ນະ ຕົງນີ້. ເອົ້າ ຖ້າໄທຈະສູ້ກັນ ປິດດ່ານ ປິດດ່ານ ຄົນໄທທີ່ເປັນນາຍທຶນ ມັນກໍສົ່ງອ່ຽວສົ່ງໃຫ້ກັບເຈົ້າໃຫຍ່ນາຍໂຕຢູ່ແລ້ວ ເພື່ອຄວາມສະດວກ ຕມ ເພື່ອຄວາມສະດວກອະໄລທັງຫຼາຍນະ. ມັນມີອ່ຽວມີຜົນປະໂຫຍດກັນ. ຮຸນເຊັນ ເອົາ ກູບໍ່ໄດ້ລົງທຶນ ເດືອດຮ້ອນຫຍັງ ແມ່ນບໍ່ລະ? ປິດກໍປິດໄປແມ້ ເລື່ອງຂອງສູ ຄັນມຶງກ້າປິດອະ. ແຕ່ວ່າກໍບໍ່ປິດກໍດີ ກູຊິໄດ້ເງິນ ກູຊິໄດ້ໄຫຼຢູ່ເໝືອນເດີມ. ມັນກໍຄ້າຂາຍ ເພື່ອການຄ້າຂາຍກໍວ່າກັນໄປ. ເອົາ ເລື່ອງໝາກັດກັນຢູ່ຂ້າງບ້ານນີ້ກໍແລ້ວກັນໄປ. ບໍ່ໄດ້ດູຖູກທະຫານເດີ ໝາຍເຖິງວ່າບ້ານສອງບ້ານ ຈັນສ່ອງລ່າກັບລາຊະວັງຂອງຮຸນເຊັນມັນຕິດກັນ ຄືຊາຍແດນໄທນະ. ບໍ່ໄດ້ດູຖູກທະຫານ ໃຫ້ເຂົ້າໃຈກັນຕົງນີ້. ນັ້ນລະ ລາວນີ້ມີຊັບສິນປະກັນຢູ່ໃນບ້ານເຂົາມະຫາສານ ເພາະວ່າໄປຄ້າໄປຂາຍ ໄປລົງທຶນ ບໍ່ວ່າແວເຮົາ ບໍ່ວ່າບໍລິສັດ ບໍ່ວ່າຫຍັງທັງຫຼາຍ ຖ້າເຂົາ ມັນກໍປ່າເຖື່ອນໃຊ່ໄໝ? ມັນບໍ່ໄດ້ເອົາກົດໝາຍໂລກອີ່ຫຍັງມາ ມັນກໍເຍາະຄົນບ້ານມັນນັ້ນລະ. ເພາະວ່າຄົນທີ່ໄປຢູ່ໃນຂະເໝນມີແຕ່ເຖື່ອນໆທັງນັ້ນ. ຄົນທີ່ໜີໄປ ໜີຜິດກົດໝາຍ ໜີຫຍັງ ໜີຄະດີ ໜີຫຍັງໄປ ນັກການເມືອງຄົນໃຫຍ່ຄົນໂຕທັງນັ້ນທີ່ໄປຢູ່ນັ້ນນະ. ມັນຊິຈັບສອຍໃຫ້ເບິ່ງແດ່ກໍໄດ້. ໂອ້ ກູຊິຖິ້ມບັກນີ້ກັບໄປປະເທດໄທຄືນນາ. ກູຊິຈັດການບັກນີ້ຄືນນາ. ຄົນໄທເດືອດຮ້ອນ ຄົນໄທເດືອດຮ້ອນ ຊັບສົມບັດຂອງໄທທີ່ໄປທຳຢູ່ໂນ່ນເດືອດຮ້ອນໃຫຍ່ເລີຍ. ມີແຕ່ ມັນບໍ່ແມ່ນຊັບສົມບັດຂອງໄທບ້ານ ຊັບສົມບັດຂອງນາຍທຶນຄົນໃຫຍ່ຄົນໂຕ ທີ່ເຂົາມີອຳນາດມີບາລະມີທີ່ຈະດຶງຈະລ້າງບັງຫຽນຂອງປະເທດ. ນັ້ນຄືຄວາມເດືອດຮ້ອນທີ່ມັນຈະເກີດຂຶ້ນກັບເຂົາ. ມັນບໍ່ໄດ້ເກີດຂຶ້ນກັບປະຊາຊົນ. ປະຊາຊົນເຍາະຢູ່ແລ້ວ. ເອົາແມ້ ເອົາແມ້ ເອົາມັນທຳໄມ ເອົາມັນທຳໄມ? ມັນຈະມີນ້ຳຢາຫຍັງວະ? ກິນມາມ່າມື້ລະຫໍ່ ມັນຈະມີແຮງອີ່ຫຍັງເລີຍນະ? ປາກເປົ່າມັນກໍລົ້ມແລ້ວ ທະຫານຂະເໝນ ແມ່ນບໍ່ລະ? ໃຈມັນກໍບໍ່ເອົາຢູ່ແລ້ວ. ຕົວທະຫານນີ້ເຂົາບໍ່ເອົາ ໃຈເຂົາກໍບໍ່ເອົາຢູ່ແລ້ວນະ. ໃຈທະຫານໄທນີ້ມັນເຕັມຮ້ອຍ. ອາວຸດເຂົາກໍຄົບໄມ້ຄົບມື ໄດ້ມາໃໝ່ອ່ຽມ ລຸ້ນມາໃໝ່ອ່ຽມ ບັນຈຸຂອງລຸ້ນເກົ່າເອົາໄປ ເອົາລຸ້ນໃໝ່ມາແທນ. ແລ້ວຍັງບໍ່ໄດ້ຍິນຈັກທີ. ໂອ້ຍ ກູກໍຄັນຢູ່ເລີຍເວີຍ ແມ່ນບໍ່? ກູຄັນຢູ່. ເນີ້ຍ ເຂົາບໍ່ໄດ້ຄິດວ່າຊິຢ້ານຊິໜີເດ້ ຕົວທະຫານ ຕົວຢູ່ຊາຍແດນເຂົານີ້ນະ. ແຕ່ວ່ານາຍດຶງໄວ້ຢູ່ ຢ່າ ຢ່າ ສູຢ່າ ດຽວກູຊິຫຼຸດ ດຽວກູຊິຫຼຸດຕຳແໜ່ງ ສູຢ່າຄຶກເກີນໄປນະ. ເຈົ້ານາຍຫຼາຍລະດັບ ມີແຕ່ຫ້າມລູກນ້ອງໄວ້ ຢ່າຕີງ ຢ່າຕີງ ໃຈເຢັນໆ ໃຈເຢັນໆ. ເອົາ ນັ້ນກໍຄືສະພາບ ມັນລັບຢູ່ ແລ້ວມັນຊິໄດ້ໃຈຄົນໄທຈັ່ງໃດລະ? ມັນບໍ່ໄດ້ໃຈຄົນໄທ ເພາະຄົນໄທກໍຮູ້ເຫດການຄືກັນ ກໍຄືເຮົາວ່ານີ້ ມັນຮູ້ເຫດການ ສະພາບມັນເປັນຈັ່ງຊີ້ຢູ່ນະ. ພັກການເມືອງ ຫຼື ນັກການເມືອງໃຫຍ່ໆໂຕໆ ທຸກວັນນີ້ມີແຕ່ລ່ຳລວຍແຂ່ງກັນຮັກສາອຳນາດ ໃຫ້ເຂົາມາທ້າມາທາຍ ໃຫ້ກະຈອກງໍ້ງອຍ ໃຫ້ຂີ້ກາກ ມາທ້າມາທາຍ ຂອງຂີ້ກາກ ແມ່ນປ່ອຍມັນໄປຫຼາຍໆມື້ ມັນກໍເປັນໜີ້ຈີນຊິຕາຍຢູ່ແລ້ວ. ອັນຂະເໝນນະ ມັນບໍ່ມີນ້ຳຢາອີ່ຫຍັງ ມັນກໍຮັກສາຕົວເອງໄປເລື້ອຍໆ ມື້ໆໜຶ່ງຄືຊື່ໆ ບໍ່ຮູ້ວ່າມື້ໃດວ່າດຽວຈີນມັນກໍລຸກເຂົ້າມາເລື່ອງຖອນທຶນ ເລື່ອງຖອນທຶນ ເລື່ອງໃຊ້ໜີ້ຈີນ ເລື່ອງເປັນໜີ້ເປັນສິນ ເວົ້າກັບຈີນເທື່ອໃດນີ້ນ້ຳຕາຕົກ ຂະເໝນນະ ນະ ມີແຕ່ຈະໄປຢືມເຂົາອີກ ມັນບໍ່ໄດ້ຜຸດໄດ້ເກີດ. ເພາະອະໄລ? ເພາະວ່າຕົວເອງປົກຄອງປະເທດມາດ້ວຍຄວາມວ່າ ມັນກໍເໝືອນຂະເໝນແດງນັ້ນລະ ເຊື້ອສາຍດຽວກັນ ບໍ່ໄດ້ມີຄວາມຍຸຕິທຳ ບໍ່ໄດ້ໃຫ້ປະຊາຊົນໄດ້ຮັບສິ່ງອຳນວຍຄວາມສະດວກ ໄມ່ຈະເລີນ ວ່າຊັ້ນເຖາະ ບໍ່ໄດ້ຢູ່ກັບຄວາມລ່ຳລວຍຈະເລີນ ມີແຕ່ຜົນປະໂຫຍດຂອງຕົວເອງເປັນຫຼັກ ໄມ່ກີ່ສະກຸນ ຕົກລົງຜົນປະໂຫຍດນັ້ນໄດ້ກໍຢູ່ກັນໄປນະ ປະຊາຊົນກໍເດືອດຮ້ອນ ແລ້ວແຕ່ສູ ຄົວເປັນປະເທດ ແຕ່ລ່ຳລວຍຢູ່ໄມ່ກີ່ຄົນ ຖານະດີຢູ່ໄມ່ກີ່ຄົນ ນອກນັ້ນກໍຢູ່ຕາມລາກຫຍ້າ ກໍຫາຢູ່ຫາກິນ ຫາດິນຫາດອນ ຍູ້ລົດຂົນບັກນາວມາ ຈັກແມ່ນຫຍັງ ບໍ່ເຄີຍ ລົດຊາເລ້ງ ລົດຊາເລ້ງໃຫຍ່ທີ່ສຸດ ວ່າແມ່ນອາຟຣິກາ ມາຈາກຂະເໝນ ລົດບັກນາວແດ່ ລົດຫຍັງມາຕາມລະດູການ ໄທບ້ານຄ້າຂາຍໜ້າສົງສານ. ແຕ່ວ່າເປັນຍັງໄງລະ ລັດຖະບານຫຼຽວມອງອະໄລ? ນັ້ນລະ ຄືຄວາມລຳບາກຍາກຈົນຂອງຄົນລະດັບລ່າງໆ ເຂົາມັນເປັນຊັ້ນ. ເອົາ ແມ່ນຜູ້ຍິງຜູ້ນຳໜ້າ ນຳດີແລ້ວໃຈເຢັນ ປ່ອຍໃຫ້ກຳປູເຈຍພົນທະຫານໄວ້ຕົງນັ້ນແຫຼະ ໄມ່ເປັນໄລຫຼອກ ວ່າຊັ້ນ. ນັ້ນລະ ບໍ່ໄດ້ເຮັດຫຍັງກັນດອກຜູ້ຍິງນະ. ມື້ໃດເມັນມາກໍວ່າໄປຄວາມໜຶ່ງ ມື້ໃດສະດວກສະບາຍກໍພາລູກພາຜົວໄປທ່ຽວ ລາງານ ລັດຖະມົນຕີ ນາຍົກລັດຖະມົນຕີໄທນະ ເປັນພໍປານນັ້ນ. ພໍ່ບອກຫຍັງກໍວ່າໄປນຳ ລາງເທື່ອກໍຈຳຄວາມບໍ່ໄດ້ ເອົາ ຜູ້ທາງຫຼັງກໍມາຊຶມ ນີ້ລະ ມັນຊິຢູ່ໄປດົນປານໃດກໍຖ້າເບິ່ງນະ. ຊິເກີດເຂື່ອນ ເກີດລົ້ມ ເກີດຍຸບ ເກີດປະຕິວັດຂຶ້ນມາ ອີ່ຫຍັງຂຶ້ນມາ ກໍມີຄົນໝັ່ນແລ້ວ ໃຈດີແລ້ວ ເອົາແມ້ ເອົາແມ້ ເອົາເຖີດ ຢາກເຊົາຢາກເຫັນແລ້ວ ເຊົາຢາກເບິ່ງແລ້ວນະ ມັນຊິເປັນໄປຈັ່ງໃດ? ມັນໄມ່ໃຊ່ເລື່ອງໄມ່ດີນະ ປະຕິວັດນີ້ ມັນໄມ່ດີ ແຕ່ມັນກໍດີກວ່າໄງ ມັນຢູ່ຕົງນີ້ ຄຳວ່າບໍ່ດີນີ້ ແຕ່ມັນກໍດີກວ່າ ເພາະວ່າທຽບກັບຫຍັງ? ທຽບກັບອີ່ຫຍັງຢູ່ ການປະຕິວັດນີ້ ກໍຕ້ອງວ່າ ເອົ້າ ເຂົາທຳໃຫ້ການເມືອງມັນດີຂຶ້ນນະ ມັນກໍໄມ່ດີ ເພາະວ່າຄົນມັນນ້ອຍຄົນ ຖ້າເຂົາເປັນຄົນດີ ເຂົາກໍດູແລປະເທດຊາດ ບໍ່ຕ້ອງມາອອກສຽງ ບໍ່ຕ້ອງມາໃຊ້ລັດຖະທຳມະນູນເນົ່າໆທີ່ສູງພາກັນຕັ້ງຢູ່ຂອງຊຸມື້ນີ້. ນັກການເມືອງຊ່ວຍໆຂຽນກົດໝາຍ ມັນດີໄໝລະ? ມັນຈະດີໄໝລະ? ນະ ຖ້າເຂົາມີຄວາມເປັນທຳມາພິບານມາປົກຄອງປະເທດ ໄມ່ກີ່ຄົນ ແຕ່ເຂົາເປັນຄົນດີ ມັນກໍຮັບໄດ້. ພະພຸດທະເຈົ້າຜູ້ດຽວປົກຄອງໂລກກໍໄດ້ ຄັນເຊື່ອລາວນະ. ນັ້ນມັນເປັນຈັ່ງຊັ້ນ ບໍ່ຈຳເປັນຕ້ອງໃຊ້ຄົນຫຼາຍນະ. ຄັນເຊື່ອລາວນະໂອເຄ ຄັນບໍ່ເຊື່ອກໍແລ້ວແຕ່ສູແຫຼະ ອົນອົວມົວສຸມໄປຕາມສູນະ. ນັ້ນລະ ເອົາ ໂອເຄ ນີ້ຄືພໍ່ໃຫຍ່ປອງພາກັນເວົ້າສູ່ຟັງ. ຄຸນ Oppo A38 ເປັນຄົນສຸດທ້າຍຕິນີ້ ທີ່ຢູ່ໃນນີ້. ເອົາ ມີຜູ້ໃດມານີ້? ຄຸນ XHD ສົງສານຄົນຈົນເນາະຄັບ. ຢູ່ໃສມັນກໍໜ້າສົງສານໝົດລະ ຄົນຈົນນີ້ນະ. ຄົນບໍ່ອ້ຽມບໍ່ໄອ ປາກບໍ່ໄດ້ໄອບໍ່ດັງ ກໍຫິວຢູ່ຫິວຢູ່ຫິວກິນ ທຸກຍາກລຳບາກ ບໍ່ມີໃຜເອັນດູຫຼອກຄັບ. ພວກນີ້ມັນເທີດທູນຄວາມລ່ຳລວຍ ມັນໄມ່ໄດ້ເທີດທູນສັດຈະທຳ ໄມ່ໄດ້ເທີດທູນຄວາມເຫັນອົກເຫັນໃຈ. ຄຸນສົມບັດຂໍ້ນີ້ບໍ່ຢູ່ໃນໃຈຄົນລວຍ ມັນເອົາອອກໝົດແລ້ວ. ໄມ່ມີຄຸນສົມບັດພວກໝູ່ນີ້ ບໍ່ມີໃນຄົນລວຍ. ມີແຕ່ໄດ້ ມີແຕ່ເອົາ ມີແຕ່ໄປມອງວ່າ ໂອ້ ຜູ້ນັ້ນໄດ້ຫຼາຍກວ່າກູ ຜູ້ນີ້ໄດ້ຫຼາຍກວ່າກູ. ໂອ້ຍ ຝົນກຳລັງມາ ຝົນກຳລັງມາແລ້ວ ຄຶ້ມໆ ນະ. ເອົາ ຄົນຢູ່ນຳ 741 ເອົາ ຂອບຄຸນຄັບທີ່ດູແລ. ນີ້ຄືເວີຊັນພໍ່ໃຫຍ່ປອງເວົ້າສູ່ຟັງກ່ຽວກັບເລື່ອງຂອງຂະເໝນນະ. ເຮົາຕ້ອງເບິ່ງຫຼາຍມິຕິໃນການມອງຮ່ວມກັນ. ເຮົາຊິຄັນແຂ້ວ ເຮົາຊິສອຍຢາກສອຍເບິ່ງຫຍັງ ເຮົາຕ້ອງເບິ່ງຟັງໄປຫຼາຍໆມິຕິນະ. ເອົາ ອັນນີ້ກໍເຂົ້າໃຈກັນ. ຂອບຄຸນຄັບ. ເອົາ ຄຸນແມວເຄົ້າ ຄຸນອາລີ ຄຸນໄຟໄຟ ເວົ້າຈີນເທົາແດ່ ວ່າຊັ້ນ. ເອົາ ຈີນເທົາກໍຍັງຄ່ອຍວ່າກັນ ຊິຫາຂໍ້ມູນມາໂສສູ່ຟັງ. ເອົາ ມື້ນີ້ສະຫວັດດີທຸກຄົນຄັບ. 54 ນາທີ ຄົນຢູ່ດ້ວຍຕອນນີ້ 848. ເອົາ ຄົນເບິ່ງພໍ່ໃຫຍ່ປອງດີໆເດ້ ຂະໜາດຂໍ້ມູນຕົວເລກເຮົາບໍ່ໄດ້ແໜ້ນປານໃດນະ ແຕ່ວ່າຄັນນີ້ລະຄືເວີຊັນພໍ່ໃຫຍ່ປອງເວົ້າສູ່ຟັງ. ໂອເຄຄັບ ຂອບຄຸນທຸກຄົນທີ່ຕິດຕາມ ຂອບຄຸນທີ່ເປີດຍາມໃດກໍມາເຫັນກັນ ເປັນຄວາມຍິນດີ. ຢາກສື່ສານ ຢາກມາມີລາຍ ຢາກມີຂໍ້ມູນ ກໍເບີທີ່ຕິດຕໍ່ໄດ້ກໍ 085 001 8253 ນະ ເບີໂທລະສັບ ແອັດໄລນ໌ ຫຼືເບີພ້ອມເພ ໂອນເງິນບາດ 2 ບາດ ເລ່ນໆ ຫົວໆ ນະ. ໂອເຄ ນີ້ກໍຄືພໍ່ໃຫຍ່ປ່ອງ ເວີຊັນພໍ່ໃຫຍ່ປ່ອງ. ສະຫວັດດີທຸກຄົນຄັບ ຄຸນອາລີຄັບ.